မဲတရားအဖွင့်မှာဘုရားရှင်ကိုယ်တော်မြတ်ကြီးကိုနမောတတဂါထာလုံးရင်းနဲ့ရုပ်ဖတ်ပူဇော်ကြရအောင်နမောခန္ဓာဘဂဝန္တုသူအင်းရတဲ့အခါမှာအလုံးအေးအေးနဲ့ဘုရားရှင်ရဲ့ဘုံတော်မနောတိရအောင်ပေါ်ပါနောက်စိတ်ကတကြီးထင်ရှားဘုရားရှင်တို့အာရုံလည်းရဲ့အလုံးသွင်းပူဇော်ကြရအောင်အရဟံသံဃာငါယတိနေတာလူမှာအင်းဝေသံဃာ့ဘုရား၌ယေရမမုသာမမုစိတ်တော်ဟံဘေခန္ဒီရမမုသေဖြင့်အမနာယုသောမောဟောဤဘုရားသူခံယူတော်မူတိုက်ခံမူကြသောအမတန်ဗုဒ္ဓတာခေတ္တနိဗ္ဗာန်မြတ်တရားနှင့်အလုံးစုံသောတရားတော်မြတ်တို့ဆရာမကုသေမူရန်မြတ်ခင်ဘဝတိုင်းတတ်ခြင်းသိမြင်တော်မူနိုင်ပါသည်ထာသောကတ္တဘဂဝါတောသူဘုံတော်အနန္တဉာဏ်တော်အနန္တတကုတော်အနန္တတို့နှင့်ပြည့်စုံတော်မူသောမြတ်စွာဘုရားဓမ္မယုတိမြတ်တို့ကိုယ်ရှင်သည်အထုဘဝတုစိမ့်စေမည်။အိတပါစေဘုန်းကြီတစ်ခေါက်ယောဂီတွေတစ်ခေါက်လိုက်ဆိုပြီးနော်အဟံဗန္တိသီတရဏိနတဟသီတရဏိနတဟအထေင့တံပနာကတံသီတရဏိနတဟဥပဒ္ဒထသီလံဥပဒ္ဒထသီလံတမာတိယာမိတမာတိယာမိအရှင်ဖေယအရှင်ဖေယဘယာတိတော်တိဘုရားတရားတန်ခါဘုရားတရားတန်ခါရတနာမြတ်သုံးပါးကိုရတနာမြတ်သုံးပါးကို
ခြင်းရဲ့ကျင်းပြခြင်းရဲ့ကျင်းပြသံသာရအောင်သံသာရအောင်သောက်လျှောက်တတ်သောသောက်လျှောက်တတ်သောဥဝေယဟူ၍ဥဝေယဟူ၍အတ္တထက်ဆုံးမိဝေစီကမိဝေစီကဒီမပါဒီဖျာရပါတော်အင်္ဂါနှင့်ပြည့်စုံသည့်ဘုဗ္ဗတိလာတော်မြတ်ကိုလည်းတောင်းလာဆောက်ကြည့်ပါလိဖျာပြမယောဂီများနဲ့အချိန်တိုင်းဒါရပရိယန္တအချိန်နဲ့အားဖြင့်ဆောက်ကြည့်တော့ပေါ့နော်မေတ္တာဝါရအောင်ဣတ္တတဲ့နဲ့ပန်းတယ်လို့ရှင်းဆရာတော်ဘုရားကြီးဆုံးမညာအာဩဝါဒအများကြီးရှိပါတယ်အဲ့ဒီထဲမှာထူးခြားတဲ့ဩဝါဒတခုတော့အလုံးအလုံးဆောင်ကြနော်ဘယ်လိုအခွင့်အရေးပဲဖြစ်ဖြစ်ဣတ္တတဲ့နဲ့ရှင်နာမလာဘူးခိုင်နေပါဘူးဆိုကြည့်ပါဦးတဏ္ဍာလောကတစ်ခုလုံးမှာတစ်ခုကြီးသောကြီးမားသောအင်အားရှိတဲ့ဓာတ်ကိုကြားပါဆိုရင်တဲ့မေတ္တာဓာတ်ပဋ္ဌာန်တော်ဘုရားလောင်းတော်ကြီးများတဏ္ဍာရိုးရိုးလူအစဉ်ကနေပြီးတော့အစဉ်မြင်ဆုံးဘုရားဖြစ်ရတာလည်းပဲပါမီဆေဝါဖြစ်တဲ့အခါမေတ္တာဓာတ်ကခေါင်းဆောင်နာသမှတ်ထားကြမယ်နော်ဒါမေတ္တာဓာတ်အကြီးကြီးဆုံးပဲလို့မှတ်ကြပါမေတ္တာပွားရအောင်အယဆေမျက်နှာ၌သိရကုန်သောအနန္တသက္ကဝလာနိအနန္တများစွာသတ္တဝါလူနဲ့ဗြဟ္မာပေါင်းတို့သည်ဘေးရန်ခတ်တေငြိမ်းရပါစေသောတခတ်တေငြိမ်းရပါစေငြိမ်းရခတ်တေငြိမ်းရပါစေကောင်းသူလူရာဆန္ဒဧဝ၍နှလုံးသိဝံဣဉ္ဇဉ္ဇပါစေ ဣဉ္ဇဉ္ဇပါစေ မြတ်စွာဘုရားရှင်ဟောကြားတော်မူသောသစ္စာလေးပါးယတရားကိုလည်းကောင်းစွာဤနေနိုင်၍ဝတ်သုံးပါမှလွန်မြောက်နိုင်ကြပါစေ။ဣဟံမေပုညံ။အာတဝက္ခယ။ဘာဟောတု။ဘာဟောတု။ဣဇံမေတိကံ။နိဗ္ဗာနတ္တ။ဣဇေယော။ဟောတု။အဘမတိနတံပန္တိတာကာလမေတက်တာလို့ပြောင်းထင်ကြမယ်နော်ဒုနာရင်ဒီမင်းခွင့်ထိုင်ကြပါလက်လေးအောက်ချထားကြရအောင်နော်လက်စီထားတာညောင်းပါလားတက်တာလို့ထိုင်ကြနော်လက်လေးလက်စီထားတာညောင်းပါလက်လေးအောက်ချထားကြပါနော်ခင်မူဇာကပုံသားဖော်အောင်မနေ့ဖန်မနေ့ပိုင်းကိုဟောမတ်တရားကသစ္စာ၄ချက်ဒီပိုင်းနဲ့ပြီးပုံကဟောရမှာဒီတရားအမြင်ဆုံးတရားဟောတဲ့အခါကျတော့ကုတ္တန္တမတဲ့မေတ္တာဖုန်တာဖြစ်စေတဲ့ကံတ္တိတွေကံတ္တိတွေနော်ရှိနေရင်တဲ့ဘာမှပေါက်နိုင်ဘူးလို့ဆိုပါတယ်ဘုရားဒီတရားကိုဟောပြတာလက်ပြဘွားထဲမှာကျောင်းအားလို့ပါခြေပိုင်းဘုံလို့စတရားဟောတော့
တို့ဘွဲ့ရပညာတတ်သူတွေဘလို့တင်တင်သစ္စာအပိုင်းတင်တဲ့ခံကြတော့မလိုက်နိုင်ဘူးလိုက်တော့တာပဲလိုက်ကလေးတော့သုံးစားကြည့်တဲ့ခံကြတော့အဖေနဲ့ဒီကံပြတ်အမေနဲ့ဒီကံပြတ်ဆိုတွေ့ရတယ်တော့ဘုံရသီးရသွားတယ်ဘယ်အောင်မှာကျေးဇူးကြီးတဲ့ပုဂ္ဂိုလ်များဘူးတဲ့ကျေးဇူးရှိတဲ့ပုဂ္ဂိုလ်များမြတ်တဲ့ကံရှိရင်တဲ့မေတ္တာဖူတာဖြစ်တတ်တယ်တဲ့မေတ္တာဖူတာတော့တန်းဆဲပါတဲ့တင့်တတ်တယ်လို့ဘုရားဟောတာရှိတယ်နော်အဲ့နဲ့ဖြေးတဲ့နည်းတွေဘုရားပြန်ရှာပြီးတော့မှစမ်းတတ်ကြည့်တယ်တော့အချိန်လေးကောင်းတယ်ဟောပြီးတဲ့အခါကလေးတွေညံပွက်လာတယ်တော့စီးပွားရင်လည်းကောင်းလာတွေ့ရတယ်ဒီကတော့ကဖြေးတဲ့ကြက်ပြန့်လာတာပါဆရာညာဘုန်းတို့ဖျံညာတော်ကြီးနဲ့တဲ့ယေရှုရှိတဲ့ပုဂ္ဂိုလ်များကိုပြစ်မှားတဲ့ကံတတ္တိခုမှရှိရင်တဲ့ဘာကမှစိတ်တိုင်းကြမဖြစ်တဲ့အပြင်ဘာသာအဆိုးတွေပြောရလိမ့်မယ်တဲ့ဒီအဆိုးတွေကိုပုံပြီးတော့ဘုရားကဌာန်ဆယ်ပါးလို့အမည်ရှိတယ်ဘယ်လိုအမည်ရှိတော့ဌာန်ဆယ်ပါးပါဠိတော်နဲ့ဟောပြခဲ့တာဘုရားသားများနဲ့ရင်းနှီးအောင်ဆိုရှင်းစရာများကလင်္ကာစီပေးထားတယ်နော်ရှင်းစရာလက်ရပါပဲပူဇော်ကြည့်အောင်နော်ဘေအံဖြစ်ရယ်ကောင်းဝေရှုံးခြင်းဆိုရင်အင်္ဂါဘုနာပုထ္ထယူကြပေါ့ပြန်မင်းတန်တိခန်းတန်တန်ဆူဆွဲဒေဝတာခြင်းแก่ชินสีเยเอเอมีลาทุกข์ดาวีตุบังเดชะด้วยจุญญาฤตีกะเนเยตบาสวยอีตันเสบาอะจิเป็นญาณปุญญาโมเถตะเข้าสู่บ่าวဤလိုက်တော့ဘုံလို့ဒေါရအဆိုးရဲ့အကုန်လို့ထားပါတာတွေ့ရပါတယ်။အဲဘာကြောင့်အလိုညမတဲ့ပုဂ္ဂိုလ်တွေကဒေါရအဆိုးကြုံလဲဆိုတော့ကုသိုလ်အကုသိုလ်မတိလို့လို့မှတ်ကြပါ။ဘာကြောင့်လဲ။အကုသိုလ်ဓာတ်ကြီးကတဲ့အမှန်အားကြီးတဲ့ဓာတ်တဲ့ကုသိုလ်ဓာတ်ကြီးကစီဝါဥစ္စာအားလို့ဆွဲပေးနိုင်တာလို့သိရတယ်။မောဇာဘုရားကြီးအမည်ရှိဘူးလေမန္တလေးမှာခမည်းတော်ဟာတဲ့တော်တော်အကဲခတ်ညံ့တဲ့ပုဂ္ဂိုလ်တွေပဲလို့သုသောလေးပြောရတယ်။ဒါစွန့်စားရတဲ့ငါဟောတာနော်။တဝေကနဲ့အလုပိတရားဟောလို့ရှိတဲ့အဲ့ဒါဖေးကြီးစီဝါကြီးကြောင်ဟောပေးတာ။နမတ်ဆရာကောင်းတယ်။ကိုလိုရဏတွေကိုတဲ့စိတ်ကတောင်းတတဲ့အတိုင်းတကယ်ဖြစ်ပေါ်လာအောင်နဲ့ဆွဲပေးတာကကုသိုလ်တတ်ကပေးတာဗျာငါလုံးလို့ငါစီမံလို့ရတယ်ထင်တာမှားတယ်လို့ဆိုမှတယ်ငါလုံးလို့အော်ကြနော်အဲဥမာပေးပါတယ်ဓမ္မဝဲပြင်နာကတရားတဲ့ဓမ္မဝဲပြင်နာတရားတကယ်ဓမ္မချက်တာတရားပါလို့ဆိုမှတယ်နောက်တဲ့ဝင်လေးလာကြည့်တော့ဝဲပြင်တဲ့ပုဂ္ဂိုလ်လက်ကြည့်တော့မှဖြည့်ထွက်တယ်ဝိမင်းတဲ့ပုဂ္ဂိုလ်ကဇုံးနေပက္ခဏီခြားထားတယ်ဟုတ်လားအတွင်းနဲ့ပဲဒီပက္ခဏီမှာထင်းမင်းဖြည့်ရမယ်ပက္ခဏီကတော့ရှင်ညိုဖြည့်ရမယ်ပက္ခဏီမှာတော့ကြက်သားဝတ်သားတို့ရံကပီးဖြည့်ရမယ်လို့ပက္ခဏီအလွတ်ထဲမှာစိတ်ကူးနဲ့ပုံပေါ်ထားတာစိတ်ကူးနဲ့ပါလဲ
ถ้ามันรู้ทําไมมันจะได้ปุ้งพอได้อาการแก่พอว่ามล่ะอะล่ะเจ้าล่ะอารมณ์อ่ะงวยเลยสิไปร่องไปเนี่ยมาแล้วไอ้นี่แท้ไปแล้วแล้วอุ้มมั้ยไอ้นี่สั่งหน้าแล้วอุ้มมั้ยไปลงงานลงแล้วอุ้มมันรู้สึกกูเนี่ยไม่เย็นมล่ะก็ต้องอ้างแท้มาปอล่ะเมียมันนี่มล่ะอ่ะโซเนี่ยประกันอยู่มาปอบ้าอย่างนั้นสรแล้วกูแต่งๆมากูตัวจะไม่แท้ได้หรอก ไอ้นั้นก็ตัวกุฎอย่างตีมาเทศน์อยู่มานี่เออกุฎอาจารย์เนี่ยมันน่ะอาจารย์อ่ะแล้วกุฎมาชื่อเนี่ยตัวทุกข์ของพระอาจารย์เนี่ยไม่ไปได้จ้าครับอะแล้วกุฎก็กุฎตัวเปล่าจ้าแล้วที่มันท้ามีได้ชื่อเนี่ยกูมาเปล่ามั้ยเนาะกูแหละกูไอ้ช่องนี้กูท้องอยู่แหละแต่เพิ่นน่ะ 5 ช่องไม่ชื่อล่ะ เออนำไปได้คําที่ช่องนี้กูบลุขอจักแล้วมาหลุตะมุฏฐานเนาะไล่กันได้มั้ยมาละสกาต้องทวนญาณเลยตัวที่ช่องนี้อ่ะไอ้ญาณท่องนี้เนาะแต่มาว่าหลุออล่ะออครับแต่มาไม่เข้าบ่ได้เปลี่ยนญาณสกาเปล่าล่ะเปล่าครับไอ้ช่องนี้กูอะเหมียตัวดูกูซาอยู่เลยกูซาอยู่แล้วแล้วมาหลุขอได้จ้า ว่านะธรรมะสกะลงนี้ตะแกไม่ရှိဘူးนี่ตะแกရှိล่ะตะแกရှိတဲ့ตะโบกูซาอยู่ล่ะไม่อ่ะไม่เข้าอ่ะนะทีนี้ข้อนี้ชี้ญาณที่แกอารมณ์ละมาชาปะว่าส่วนมันน้อมมาละมาปုံนี้ปอมาแล้วนะทําปะละไม่อยากล่ะเอกุฏันนะมากุฏโตตัดกูชาปะว่าข้อนี้ชี้ญาณกุฏโตตัดก็บลูหาไม่ได้ชาปะว่า ด้วยล่ะอยู่สะลุงเนาะพอล่ะบ่ห่วยล่ะเอานำมาติกุฎโตตัสสะกุฏันนะบ่าวขอได้ลูกกูเปลี่ยนเมียมาพอมีแต่คําว่าตะกะเตียนพุทธะตุยติเตียนอย่างเนี่ยวาตตาผิดเลยเน้นชัดๆดีล่ะดีอ่ะไอ้ตะกะเบญชัยมากุฎโตตัสผิดเลยลูกมีแก่เนาะพญาแช่มานี่ล่ะครับ นะกุฎโตตะเป็นเนี่ยมาผิดตาเลยไม่อ่ะมาเว้ยอ่ะอลุโลไม่พอว่าอาจารย์อย่างพอล่ะป้าอย่างกุฎโตตะผิดพอล่ะเนี่ยดีเมื่อวันนี้ชี้แนะนําสู้กุฎตนะพระธารณะเก่งนี่ชี้แนะนิพพุสวนเนาะนําเมียพุทธบาตาขอล่ะเว้ยอาชีกากุฎโตตะบ่ดีดีบ่ค้ามาบ่บอกล่ะถ้าอย่างเลยเว้ยชีวะยังไม่แข็งแกร่งนะลูกปู่ยายสวยๆเนี่ย กุฎโตตะตะเกณฑ์น้าเลยลูกกุฎโตตะผิดอ่อนได้ยินช้างกูช้างน่ะครับบอกล่ะไอ้ตะกะซวยอ่อนดาวเนี่ยเปลี่ยนเตียนนี่เนาะอ๋อนี่อนัมมัตติกุฎโตตะสุดะอกคันอะไรตะโบนี้สกาอะเปียวแล้วมาเลยป่ะเนาะไอ้ทุจ้าล่ะนะเนี่ยอะตรงแค่อสังเคยนี่กูซาอยู่ล่ะหมดนะตะโบตะแต่ผิดเนี่ย อะไรนะไกลเวรรู้ไม่อยากรู้ญาติเนี่ยแหละไม่อยากรู้เนาะสกาแลไม่เปียวไม่แลไม่อยากญาติเปียวบ่เอาสกาไม่เปียวญาติเปียวอะอย่างติดอยู่เนี่ยไม่ติดหรอกบ่บอกนะแต่ไม่ติดไหนเลยไปกินรู้ยาบ่ล่ะครับเต็ม เออพระอาติไหนมาเด้อะยะตาดูติเวชีเด้อะแลเนี่ยทะเนี่ยแค่อะยะตานี้ชูได้มาเปียวล่ะครับเนี่ยชูดาวกี้เจนเด้อโยมชูดาวก็ปัดลงยาล่ะครับทะเนี่ยแค่ก็ปัดลงยาล่ะบ่เนาะถ้ามีกูไหลวาซาไหลเนี่ยช้าอี้มา ตรงนั้นมองดาวน่ะอโชระถั่วมาแล้วล่ะครับไอ้ยะตาตะกะเราโชเรลุออล่ะครับไกลรู้ยะล่ะครับมีอ่ะล่ะมีอ่ะชื่อก็ไม่ชื่อหรอกล่ะครับชื่อแล้วชื่อเลยเนาะโชระตะถั่วล่ะมันทีละตียะเลยตลอดสกาแลไม่ปิยอไกลรู้อยู่แล้วไอ้ทีเนี่ยมันเนี่ยชื่อก็ไม่ชื่อหรอกล่ะ
ไอ้หนูเนี่ยกุตุจักรก็ติรุจะปุคคุญญาก็ได้ขันธ์3หมู่เนี่ยติไหนนะอะเส้นพอล่ะพี่เนาะกุตุอกุตุอนัตติยะมาเนาะไม่ทราบเลยครับโหพระอาจารย์ก็ได้อมุญาฤก็ได้บ่เนาะกัตตะโบอ่ะไม่มีอยากเนาะหักแกกามิแกตะเนี่ยแค่อยากล่ะก็แค่เฉยเป็นญามาพอล่ะเลยลูก มีคิดรู้ไม่เอาล่ะบอกว่าซะได้เฉยชาจีมาหัวนะไอ้ที่มาแล้วชี้อ่ะครับกุตุตันนี่เบชิงเป็นเนี่ยมาพอได้ขันธ์3หมู่เนี่ยรู้มีมั้ยแต่อภิเษกพอล่ะพอเอ้ามาพอเลยมีแต่สิทธิ์จอมไม่ได้รู้เนี่ยบ่าจังเนาะเออพระอาจารย์ก็ ญาณတော်ကြီးเนี่ยสิทธิ์ก็อธิษฐิปัญญามีในนามหมดสิทธิ์ก็อายุจัสซาจริงเนี่ยสิทธิ์มีเนี่ยบวรในนิรันดรมาพอล่ะเนี่ยไอ้กะอายุจัสซาจริงโหยมาพอได้ตะโพติยะเลยแล้วสิทธิ์จอมติบ่รู้ล่ะสิทธิ์แกตะโพเนี่ยฮะเนี่ยพระอาจารย์ญาณတော်น่ะကြီးได้ชาวะเมตตาตะคัดอัจจวินมา กระเดบองตะเด็งชื่อเลยสุดเลยเอตองตะคะอันเนี่ยอ่ะยงลาบ่มีเนี่ยนะบลุตะเด็งเนี่ยตีจาล่ะสุดแล้วอล้วยมีเอ้ออะไรตีลงชื่อชื่อเสร็จแล้วยะเนาะตีจ้องพุ้นโหลมาติสารพระยี้โหอมิงามมาธรรมฤาบาเมอะแล้วพระเนี่ยสารแท้ผัดตาไม่ชินโหล ရှင်းပြပါဗျာဆိုဆရာဖေးရစာနဲ့လုံးနဲ့တွဲနေနေမှာအမှန်တော်လားလို့ဆရာကြီးဆုံးပါတာသူစီကြီးခံထားရတာเนาะဒါမီးလုံးနေတဲ့ရုပ်ထုတ်ပြတယ်တဲ့စီမီးလုံးလေးမှာဒီထဲမှာခွဲတဲ့တဲ့စီတက်တယ်တဆက်ကံမှာဘယ်နှကြိမ်ပြတ်တယ်လဲလို့မေးလိုက်တယ်သိပံလောကမှာတဆက်ကံမှာအချိန်50အစားထိုးလောက်တော့ ไอ้แดงแม่จ้าไม่ใช่ณลงด้วยมาไปแค่อ่ะซะณลงสะขုံเนี่ยด้วยแหละปัดตัวเอ็ดตองตะคันมากรีตะเต็งเนี่ยอติเตอสาทูเลยไม่ใช่ป่ะเลยพอเนี่ยเอาตะบะปอกตัวก็เตียนโลกมาอ้าถอดาล้วยตัวเลยไอ้แดงผู้เนี่ยเปลาะพี่แล้วดิไดมะฮ้อก็อั่วเลยข้องหนอใหญ่ตอนนี้มีเตียนเสร็จนานจ้าเลย แต่ไม่ยกอาหารนี่เพื่อเปลี่ยนต้องแต่ลีลาจริงๆทีนี้อย่างเนี่ยจะเกณฑ์มีรู้ดีแค่ตีตัวเองใส่เปียงออกมาป่ะเนาะต่อไปแล้วเน้นตัวมั้ยโทษน่ะเน้นตัวมาป่ะเนาะแต่ชุบยกอีกเนี่ยมันเน้นที่ได้มั้ยถูกป่ะเนี่ยไม่ตีตาตีจ้าล่ะแต่เพื่อนเส้นน่ะเลยกิษัตถุกาเนี่ยพออ่องเรียนรู้สิแต่แฟบปู่ก็อึดไม่ได้เน้นเนี่ยกูไปกับบามาเลยรู้ชาลูกแกตัวสู้มาท่าล่ะเนาะ ก็ไปกับบามาเลยลูกชาลูกแกตัวสู้มาท่าล่ะเนาะเออว่าอกุญญะเจนน่ะไม่อยากแล้วทุกข์ดอนนี้กูไปกับบามาเลยป่ะเนาะเอซิมุนในงานยอมมาไอ้อภิวาตุเลยคนในงานมาม้วยอ่ะกะเลนี่กูยังซี้จ้ะเลยเตียะนำมาสู้ก็สะค้านลงไปแล้วพอได้ไอ้อาคันนี่ง่าแล้วป่ะเนาะแต่นี่แหละเว้ยเปี้ยนมาสู้ลูกพุ่นน่ะอาจารย์ด้วยเนี่ยปัดเสร็จลูกอีเสียนี่เปล่าล่ะ กันกองเนี่ยคุยต่อมาเอเนี่ยฉ่อเลยอีหมูให้มีเลยบอกเลยต่อดุริยาเปียงน่ะพอคลีเลียเมลุงเลียน้ํามาเลยเมลุงจี้ดีจ้ะก็ชิ้นปลายไปสู้ก็ชิ้นปลายเอาได้ลีขาจ้ะปูน้ํามาเลยสู้ก็ญาติมาเส้นซ่าก็หุบเลยสิมุนในงานอเมริกาอเดซาดิกั่วละมันเนี่ยเย็บเป๋ใส่อ่ะ ไม่มีชื่ออยู่นี่คลีจ้องเนี่ยเปลี่ยนนั้นไปก็ไม่มีชื่อแต่คุยมั่วปู่ก็คุยจ้องอย่างเนี่ยคุยอีไปก็โจมเนี่ยเต็งกว่าหลุนอีสู่คุยออกพอแล้วคุยตาเลยเลยช่วยมั่วอกองตาคุยตาจุยอ่ะเออหลุนอีก็ซ้าเลยคุยไม่มีผู้อยากมีเออองามันยังผู้อ่ะตั้วปอเปียวแล้วเปลี่ยนแปลงได้มั้ยเนี่ยครับพญาชินก็เปลี่ยนแก้ไขตัวพญาชินอ่ะเนรมาหูเตียฮ้อยิง ตอนนั้นเนี่ยว่าเนี่ยตะโพเนี่ยเน้นๆเนี่ยจูเนี่ยอุ้มมาไปขอเอาเอาบอกแล้วจะมาตะโพบอกเนี่ยอ๋อ
ဘာကိုလဲဘာလို့နားလဲလဲဆိုတော့တက်ဆိုကြောင်းသားပါလို့လားလက်စစ်တိုင်းနဲ့ဆက်ကိုယ်တိုင်မြင်မှုသားလို့ပြောနိုင်တာဟုတ်အဲ့ဒါအစ်စက်လေးပုံကပြည့်လို့ရှင်တဲ့အချိန်ပုံနာမှာအများကြီးပြုလို့တဲ့ကလည်းတရားတော်ပေါက်နေတာဒီကြောင့်ပြောလိုက်တော့သူကဘုံဘုံအစ်စက်ကတပည့်တော်ထွင်နေရတာလက်စစ်မြင်ပညာရှင်ဖြစ်နေတာဟုတ်တယ်ဝန္တာလိုက်တာအဲ့ဒါထွင်ပြီးတော့ အများကြီးထည့်ပြလိုက်ပါဆိုအဲ့ဆက်လေးကြည့်အောင်နော်ပုံထုတ်ပြစားကြည့်အောင်ခေါင်းနားလည်တရားရှိတဲ့တော်မှာပါမထက်ပါဘူးဒီမီလောင်းလေးလင်းတာတဲ့အထက်မှာအလောင်းကပစ္စည်းလေးရှိတယ်အစ်စစ်တဲ့တစ်ခါဖြတ်ရင်တစ်ခါလောင်းလို့လင်းသွားတာ ရောက်တော့အစားအသောက်အစားလောင်းနေလင်းသွားပြန်တယ်အတိတ်အစားအသောက်လောင်းနားလို့သိရတယ်နော်ချိန်ကားတယ်ဆိုညံတာဟုတ်ကွာထိတ်ချုပ်လို့ရတယ်တကယ်ကြီးကစားဖျားတပြီးတော့တစ္ဆက်ကမှဆယ်ချိန်ဖြတ်ပြမယ်ဖျားဘယ်နှချိန်ဖြတ်မှာလဲခဲကပြင်ရက်ပြထားလိမ့်မယ်ဒီကနန်းပေါ်လာတဲ့ကြည့်တာနော်ဒီမှာအတိတ်ဖြတ်နေတာတစ္ဆက်တည်းမဟုတ်ဘူးခဲကပြီးတော့ရက်ပြထားမယ် ဘုရားကလည်းလုံးရှာမယ်နေဒီမီလုံးရဲ့သဘောတရားကအတိတ်အစာထူလောင်တယ်လို့မှတ်ရတယ်ဘယ်လိုပြောမလဲအဟောင်းမိရှိပါမလားရှိပါဘူးအဟောင်းမိဘယ်တော့မှပြန်မလာတော့ဘူးနေပြောက်သွားပြီအတိတ်တည်းပဲလောင်တာအဟောင်းရှိပါမလားရှိပါဘူးအေးဒါလားဟောတဲ့မိမှန်တရားကြီးအဟောင်းလားအတိတ်တည်းလား အဟောင်းဘယ်တော့မှပြန်မလာတော့ဘူး20ဆိုရင်ပုံမြန်တဲ့ဖရာတဲ့အထူးကြတာတဲ့30ပြည့်ရင်တဲ့ပြီးတော့လေးရရက်သွားငြိမ်သွားတယ်ဖရာတဲ့ပြီပါနော်ဒါတော့အတိတ်တည်းအစားလို့ပြတ်နေတာသိကြတယ်ဒီနေ့ပါ30လက်ပြည့်ရပြီးလုံးလေးရက်သွားတယ်ပြီးတော့ရသွားပြီပြီလားနော်အဲ့မှာဘုန်းတော်တွေကမြဲတဲ့ခိုင်နေတဲ့နာတဲ့ဒီမှာ30ပြည့်ရက်သွားပြီ ဘုရားကမိဒီမိလို့ခြင်းမနေဘူးလားဟုတ်ဘူးအမြဲတမ်းအတိတ်တည်းရှိတဲ့အောင်ရှိတော်မူခေါ်ပါလားအဲစိတ်သဘောတရားအဲ့ဒါပဲတော့ပေါ့လားမာသီစွာဘုရားရှင်းပြတော့ကိုတရားသွားတယ်နော်အဲ့လိုဒီခုဖြစ်စေပြုစုပါကာလမှာတို့အကျိုးတရားအဖြစ်နဲ့ပြရတယ်မှာဝိညာဉ်အယောတလာရဏနာသာသီနာညောင်းလို့ဆရာဘုရားကြီးရဲ့ ဘုရားဖျားကြီးရဲ့တန်ငယ်ဆရာတို့ပြောမှာမဟုတ်နော်။ကျွန်တော်တို့မှာတော်တော်ဒီနေရာတရားဟောဒီခံရဘူးလေလို့ဒါတဖက်ကကြားရဘူးလေနော်။ဆရာဘုရားကြီးရဲ့ဒါကမှတွေ့ရတာ။ဒီစကလုံးများသည်တဏှာအဖြစ်ခပ်ပတေယကနီးတဲ့ပြိတ္တန်နဲ့အစင်းချောက်တော်နီးလို့ခေါ်တယ်။အဲ့ဒါမှပြည့်တဲ့ကံရှင်ဟာလူနဲ့တူရင် ဒုတန်နေမြန်အတွက်မနှောမှာမိဝိုင်းရေးလေးပေါ်ပြီးတော့အိပ်တော်တဲ့ကိုဖြစ်သွားတယ်ဝိညာဉ်အဆက်ပြီးအမျိုးအသားတိုင်းပေါ်လာတယ်အသားတော့နဲ့ကနှလုံးခုန်လေးစတော့မှာပါခေါ်လဲဒါရောအဆက်အသွားချပါတိစားပြီးသွားချပါစုံသွားရင်ဘယ်လိုခေါ်မလဲဒါမှဖတ်တာဝင်တာထင်ရှားပြီပေါ့ဟုတ်ပါလားနားလည်ပြီနော်အဲ့လူရှင်ဖြစ်သွားတော့ကြတော့တဲ့အဲ့ဒါရမရှိတယ် ဒီငါးခုကဒီတပေါင်းနဲ့ယူတဲ့ဘယ်လိုခေါ်လဲအာယုံတော့တိုက်တဲ့အချိန်မှာပဲတပေါင်းနဲ့ဖြစ်တာစိတ်တော်တရားကတဲ့အိတ်တော်မသိဘူးတဲ့လို့တဲ့အခါမှာအတိတ်တဲ့အစာထိုးတဲ့စိတ်နော်လို့တဲ့အခါမှာတဲ့အာယုံတော့တိုက်တဲ့နေရာမှာသွားပေါင်းလာပါလို့သိရတယ်ဒီလိုပုံလို့ခန္ဓာဝိညာဉ်ပြန်သွားအောင်လို့ကြည့်အောင် စိတ်မိတဲ့နေရာကနှလုံးသွင်းမှလို့သိရတယ်အိပ်ပြောရင်စိတ်ကမတည်ဘူးတဲ့နော်ဘဝင်စိတ်ဖြစ်တာတဲ့အဲ့တိတရားကဓာရ၆ပါးတဲ့ဘယ်နှပါးလဲ၆ပါးလေးလာကြည့်လိုက်တော့အာရုံရောရဲ့အဖျားအဆုံးမင်းကြီးဖြစ်တာတွေ့နေရတယ်သင်္သာမအာရုံမင်းကြီးကိုမှရှိနေတယ် အောင်ရမကြီးတဘောတရားကအုံတော့ထွက်လာပြီးတော့အယိုးတွေဆင့်တဲ့ခါမှာလေမင်းကစမိစုံကြီးဆင့်ထားတာမှာတမ္မာပေါက်ရှိတယ်။
ဘောကစီးပြီးဆင်းသွားတာသူကအသာထူတယ်အကာပါတဲ့အနှစ်တည်းသွားနေတာပြီးသွားတဲ့ကြောက်မှုဘူးနော်ဘာရကျလို့ဖြစ်တာတဲ့ပြီးတော့ဆိုင်ရအပေါက်ကနေတကူလုံးအနှက်ဆက်ပဲထားတာအလုံးသားပြီးပြီရှိတယ်လို့သိရတယ်အဲ့အပြားပိုင်းလေးတွေကသိပ္ပံလောကဆက်တက်ကြည့်တော့အာယုဓိတဲ့နေရာလေးတွေဘုရားကငန်းနေရာပုံထားတယ်။သူ့အောင်ကျော်တွေစီမျက်စီမှာသွားအဆုံးသတ်ထားတယ်။အဲ့တော့ဆက်စုသွားရ။အဲ့ရခေါင်းလောက်ပဲရှိတယ်လို့မင်းတို့ဆိုရဟောတဲ့ကြိုက်သွားတယ်။တက်တက်လေးနော်။ဘင်းနဲ့သူပြန့်နှံ့နေတာတဲ့။အဲ့နားရဲ့တွင်မှာလည်းပဲတဲ့။အမွှေးလိမ်လေးရှိတယ်တဲ့။တကယ်ရှိတယ်တဲ့။အောင်ကျော်ဆက်ထားတာ။အတန်ကြားတဲ့နေရာလေးရဲ့နော်ဒါကနှခေါင်းရဲ့ဘက်မှာလည်းစိတ်ခွာတန်တန်တဲ့အောင်ကျိုးတွေစူရရှိနေတယ်အနတ်တိတဲ့နေရာဆရာမလည်းအဖူလေးတွေဖြတ်လိုက်တော့အောက်ကတိတ်တဲ့ဘွားဝဲကြာရက်တန်တန်ရှိတယ်အသေးသေးပြန်ကြည့်အောင်နော်ဒီပါဒီအဆုံးသတ်ဆက်ထားတဲ့နေရာလေးရတာအောင်ကျိုးအဖျားလေးအသိတိတဲ့နေရာလေးလို့သိရတယ်မျက်စိအလုံးကြီးကအထက်မှာအရေးရှိတယ်ရှိရမြင်ရတာလက်နဲ့စမ်းရတာမှန်ကြည့်လို့အကားရှိတယ်။အထက်မှာကြွတားအောင်ဆိုထိန်းထားတဲ့မှန်ဘူးလူရှိတယ်။အောင်းစရာနော်။အမလေးရှိမှကြွတားအောင်ဆိုနဲ့အကြီးငယ်လို့တဲ့ကြွတားလေးရှိသေးတယ်တဲ့။အမလူနဲ့ရှိရအကားရှားမှအရေးတစ်ထပ်။အလုံးကြီးထဲမှာကအမလူနဲ့ဒီကအကြီးရှားမှအရေးတစ်ထပ်အရေးနှစ်ထပ်ရှိတယ်။တစ်ပင်ဖြစ်စေအိမ်ဖြစ်စေကြီးတဲ့အခါမှာကနာကြည့်ကြည့်အိမ်လုံးကြီးရဝန်လို့ရလားအလင်းတန်းအတွင်းနဲ့အစင်းတိုင်းလို့ခေါ်တယ်မမလူဖြတ်တဲ့ကစုသွားဒီမှာသာသွားကြအဲ့တော့အစင်းတန်းလည်းလောင်နေတာတဲ့အခံတက်ကလည်းမပြတ်ဖောက်ပြန်နေမှာတော့ပေါင်းလောင်နေကြတာတတ်သွားပါပါမလားပါဘူးအိပ်ပျော်နေပြီပါမလားအမှန်ပဲဒါပြောခဲ့တာအစိမ့်မသိပ်ပနေကြမှာအကုန်မှန်နေတယ်တတ်သွားပါသေးလားပါဘူးနာပြင်းလက်ပြခွဲစိတ်ကြည့်တဲ့သူဟာပြုံးလိမ်လေးဖြစ်နေတယ်။အောင်ကျော်ဆက်ထားတယ်။ကဲဆင်းလို့ပြောလိုက်မယ်။အတန်လေးရိုက်ခတ်ပြီးလောင်သွားတာလေ။ဆင်းအကောင်ကြီးအောင်လို့ရပါမလား။အစ်စ်တွေရိုက်ခတ်သွားလိုက်နေရမှာရိုက်ခတ်သွားဆင်းကဆင်းရိုက်ခတ်တော့ဒီမှာအောင်ကျော်အဖျားရှိတဲ့ဒီအခြေခံနဲ့လောင်နေတာဓာတ်ပြီးလောင်ရတာတတ်တော့ပါပါမလား။အိပ်ပြောနေဒီပါမလား။မိုက်လို့ပေါ့။အဲ့အတန်ဘလောက်အော်အဲမှာတက်တည်လောင်နေနေလက်စစ်တက်မပေါ်ပဲနဲ့အပေါင်းနဲ့အတန်ထွက်ပါမလားအဲ့တော့တက်တာပါပါမလားပါဘူးနောက်တစ်ခေါက်စိတ်ခွာတက်တယ်တကယ်ဟုတ်နေတာစိတ်ခွာနဲ့တအားတူနေတာအောင်ကျော်စုပြီးပြီးတော့အဆုံးတက်တဲ့နေရာအနန္တတရားကလာလောင်တာလေအပြတ်ဖောက်ပြန်ပြီးလောင်တာဖြစ်တော့ကြောင့်တက်တာပါလားအိပ်ပျော်နေတဲ့အနတ်ပြီးပါမလားပြီးဘူးသာပါအနတတမဟုတ်တော့တည်ကြတယ်နော်။နောက်ရှာဖြတ်ကြည့်တော့တဲ့အဖုတခုပါသွားတယ်။ဒီအဖုလေးကအောက်ကတိန်တဲ့ဘွားအဝိုင်းကြာရွက်နဲ့တူနေတာအအောင်ကျော်လေးနဲ့ဆုံးသက်တာ။ရတာဆိုတာအချွဲအာလေးနဲ့ချိတ်ချေတော့မှပျော်လာတဲ့ဓာတ်ပြည့်ပျော်ရင်ဒီမှာလာတက်ပြုတ်နေတာလောင်နေတာလေ။လောင်လောင်နေနေမမြဲဘူးတတ်သွားပါလား။အိပ်ပျော်ရင်ပြီးပါမလား။ဟုတ်တယ်အကားပဒါကအကျေဆုံးတဲ့တတတော်တဏျာလေးဖြတ်ကြည့်အောင်ကျော်လေးတွေစိတ်မဆက်ထားတာတွေ့ရတယ်ဒီအတုံးခဲရတယ်တကယ်တော့အတုံးခဲမဟုတ်ပါဘူးတဲ့ရေပင်ကြီးမှာမိုးပေါက်ကျသလိုပဲထားထားကိုပေါက်ပွဲနေတာအများကြီးပဲမြေတော့တက္ကမဂရေ9000နုံးဒါအစနဲ့မကြာပေါက်ပွဲရင်အပူဓာတ်ထွက်သွားတာပဲဘုဒ္ဓတရားအောင်ကျော်အဖျားလောင်းနေတာတက်တူလောင်းနေတာတတ်တော်ပါကြလားဆိုတော့အိပ်ပျော်နေပြီပါမလားဟုတ်ပြီအဲတော့ဘာရဤလိုက်တဲ့ခါမှာဘုံအထက်မှာနေရာပမာဏကြီးတဲ့ခါမျက်စိအကြည့်ချက်ဆိုတဲ့တွားရကြီးနေရာချင်းနေဒါကလည်းနေရာချင်းနေနှခေါင်းကလည်းနေရာချင်းနေရှားကလည်းနေရာဒါကပဒါရအကျေဆုံးဘုရားဟောတဲ့ဒီမှာကြိုက်ညာသွားတွေ့ရတယ်။တပ္ပာရအောင်ရောအဆုံးတက်တဲ့နေရာကြီးကဒီဘုံအပြည့်ကျန်တာဆိုလို့၃နေရာတဲ့။ကျန်တာဘယ်နေရာလဲ
တပင်းရဲ့လက်သေးချီတဲ့ရဲ့အေးပြားချောက်တဲ့ပြန်ဆိုပါဦးအောင်ရောမရောက်ဘူးလေတပင်းကိုကတ်ကြီးနဲ့ကြိုက်ဒါနဲ့နာပါမလားခြေဖက်တဲ့လက်သေးချီတဲ့ကြီးညက်တယ်နာပါမလားဘရောင်းမှရှိတဲ့အေးပြားချောက်တဲ့ဒါနဲ့ချစ်တယ်နာပါမလားအဲ့ဒီနေရာအကုန်အောင်ကျိုးရဆက်ထားကာဘာသာအကျေဆုံးပဲဟောပေါ့လားတေဂာနိကိစ္စရှိတယ်တေဂာနိမှာကြတော့မျက်စိကချုပ်သွားပြီအမြင်တော့ဘူးဒါလည်းချုပ်မကြတော့ဘူးနားရတာလည်းမသိတော့ဘူးကိုကတော့တဲ့သုံးသပ်ပြီးရှိနေတာမဟုတ်ဘူးအတက်မထမခြင်းသူတည်နေတာဟောပေါ့လားဒါမှမဟုတ်ကိုမပေါ်တဲ့အဒီကိုအိမ်တယ်လို့ခေါ်ကြတာလို့ခေါ်လဲအိမ်တယ်ကောင်းပြီစဉ်းစားကြရကကိုအနှက်နေရာမလတ်ကိုစိတ်ကဘလို့သွားတယ်လဲအတွေ့အကြုံမှာကလေးတို့ကဘုရားကလေးတို့ကတော့ကိုချီတော့ပြေးလိုက်ပေါင်ပြေးတယ်နှာခေါင်းပြေးတယ်ပြေးတယ်လို့ထင်မနေဘူးလားအဲမှားနေတယ်အစ်မသိပ္ပံနဲ့ကြည့်တော့ကြည့်စစ်တက်ကိုကြည့်လိုက်ဒီလုံးလေးတွေဒီဘက်ချက်ပေါ်နေပြီလေဟိုဒီမီးအလေးလေးမီးဆိုရင်အလုံးမမရင်လည်းတစ်ထောင်လောက်ရှိတယ်အဲခလုတ်ဖို့လည်းမီးတော့အကုန်မလဲဘူးလားအဲဒီကမိဖန်ပေါ်ရဆိုရင်တစ်တယ်မှဒီလုံးလေးပတ်လိုက်တယ်အမြဲပတ်လိုက်တာနော်တိပင်းပုံပေါ်အောင်ပတ်တယ်ခလုတ်ဖွင့်လိုက်အောင်ကိုမလဲဘူးလားတလုံးတလုံးချင်းမှသွားတယ်အကြိမ်50အစားထိုးရပဲမြတ်တော်တစ်ခါမှဆယ်မြတ်တော်တစ်ခါမှတစ်ဆက်ကမှအကြိမ်50သမားတောင်းမှအများကြီးနေရမလားမတပြိုင်နက်လိုမလဲနိုင်ဘူးလားဘာသာစိတ်ကပုံမြင်တော့ဒီကုန်လုံးအပြင်းနေရမလားလောင်းနိုင်တယ်ဖခင်ကိုမာကသိတဲ့ဒီကြတော့ကျွဲရုံတော်ပေါင်းလောင်းတာဖွဲမိလို့ပဲဘယ်ပေါ်လဲဒီဖွဲပုံကြီးမိရှုတယ်ဘေးကကြီးကမိကြီးကမထင်ရဘူးလားသုံးတဲ့ဖွဲရင်တမုံချင်းဖြစ်နေတယ်နေရာမရလောင်းတာလူမရမယ်ရဲ့တတ်တော်ပါသေးလားပါဘူးဟောပေါ်အနားဟောပြီအတိဖြစ်တာလေးတစ်ခါသွားအောင်နော်နားနဲ့ဘယ်တော့ပြတယ်ပြန်တာချက်တွေ့ကြတော့နားမှာပေါ်တဲ့အတိဖြစ်ပုံလေးမပြတ်ဖောက်ပြန်ပြီးတော့အစာထိုးတဲ့အခန်းတက်ကိုအတန်နှင်းတိုက်ပြီးဘလောက်လောင်နေနေအိပ်ပျော်နေဒီပါမလားဘိုးတော်မှာစိတ်တချဲတဲ့ဘွယ်ကပြတ်ပြီးတော့ဒီအဖျားကိုလာတာအာရုံရှိတဲ့နေရာကိုစင်မောရှင်မက်တွေကိုထိပ်ပြီးအောင်စေ့စွာပေးတာဘုရားသင်္ခါရလို့ခေါ်တယ်လို့ခေါ်တယ်ဒီအာရုံအရာခံစားတာကဝေဒနာမှတ်သားတာကအာယုန်တိပြာစိတ်စွာပေးတာပိုင်းပြတည်တာဝိညာဉ်နဲ့စိတ်ကဲစိတ်သိကဲရုပ်ကဲပေါင်းလုံးတာဖတ်တာဒီတော့မှလက်ခံနဲ့အတိလေးပေါ်ပြီးပြောက်သွားတာလက်စစ်လက်သူလိုပဲတော့ပေါ့လားအဲ့ဒါဘဝလို့ခေါ်တာအဲ့ဒါအတိမရှိရင်ဘဝရှိပါမလားသူတယောက်တည်သွားပြီးကဲနန္ဒကကိုအော်တည်သေးလားအဲ့ကန်ဘာမရှိဘူးတိတဲ့သဘောလေးပြောတာအတိတဲ့သဘောလေးကိုဘုရားရှင်ကနာမည်ပေးလိုက်ပြီတဲ့ပြန်ကနာလေးပါစိတ်တည်းကနာလေးပါဝေနာစင်ညာသင်္ခါရအာရုံတော်ရရုပ်ပေါင်းလုံးလုံးမှာတိတဲ့သဘောဖြစ်တော့ကြောင်းတဲ့ငါးပါးအစုလို့ခေါ်တယ်အဲ့တော့အစုကိုခန္ဓာလို့ခေါ်တယ်ခန္ဓာငါးပါးလို့သုံးတာတဲ့အဲ့လိုများခန္ဓာငါးမှာကအာရုံတွေကယုတ်ပြီးတော့ဝေဒနာ၊သိညာ၊သင်္ခါရ။အတ္တဝေသင်္ခါရနဲ့ပါသွားပြီနော်သူကြောင့်ဖြစ်တာဆိုတော့ဟင်ယုတ်ဝေဒနာငါကမစုံဘူးလားအဲ့ခန္ဓာငါးပါးခေါ်တာဒါမဟုတ်ဆိုဖေးရတော်ထဲတဲ့ဝင်တိတော်မူတာတကယ်တော့ပါဠိတော်ဒီမှာတန်းစီရေးထားတာဒီလိုပုံနဲ့ပြတာမဟုတ်ဘူးအဲ့ဒါဆိုရင်သဘောပေါက်ပြီးတော့ဘုရားမှာပဲခဲ့တာဘုဒ္ဓံတိုင်းကိုအထူးမှာပဲခဲ့တာဘုဒ္ဓံတိုင်းရတဲ့သဘောပေါက်သွားတဲ့အခါကျတော့အိတ်တာထူတော်ပြီးတော့အခင်ဗျားတို့သိနေနေပါဗျာတဲ့ကျွန်တော်ခန္ဓာ၅ပါးပဲအဲ့လိုသိတဲ့ခန္ဓာမဟုတ်ဘူးဗျာအဲ့ဒါသိရင်ကျင့်တတ်ပါပြီဒါပေမဲ့သုံးပါလား
เองก็ตาละได้ขณะชูได้อย่างหนูเลยคือบอกได้ขณะชูอามาเนาะพุทธานี่เนี่ยส่วนนี้ก็เจอน้ํามันเลยกะลิหลุไปไม่เชื่อนี่พญาไม่เชื่อนี่พญานั่นตัวเสียอย่าผู้ยาเนี่ยอายุเนี่ยทวายมวยได้ขณะชูไคนาก็เจอฉันเลยตัวอะไรก็ขอหน่อยนะไต่ได้เฉยนี่มานั่นเลยว่าพญาหอดได้มั้ยถ้าปองเลยมาแต่ทั้งนั้นดีล่ะขณะอามาရုပ်တွေဘယ်တော့တော့တော့အိပ်ပျော်နေပြီပါမလားအဲ့တော့ဒီငါးခုပေါင်းစုကြည့်တဲ့ခန္ဓာငါးပါးဘဝဒီသဘောတက်တက်ပဲတက်သွားပါလားပါဘူးเนาะအော်ဆက်ပြီးအောင်ဘဝပြတ်သွားတယ်ဆိုတော့နှလုံးသားမှာမရှိတော့ဘူးဆိုတော့ပြုတဲ့ကံအရှင်မကုန်မချင်းအတ္တတ္လာမနေဘူးလားဒါတော့ပေါ့ဒါနဲ့နောက်ဆိုင်ကဒီမှာလာပြီးပြီးအာယုံဘူးတဲ့ဒုမတယောက်ကအိယာထရင်တဲ့โยรังไกฑะตุสัจจะอารามณปทังอายุพั่วไล่ตาพั่วอาจอกปฏิอาวอพั่วอาจองเนี่ยมันมาอิกขณะดูเนี่ยยกละอมุนีลาบอเป็นถ้าพญาโหก็มั่นท่องตะเกตุตุပြောแก่ล่ะเนาะเปลี่ยนป้องแล้วดิเวขึ้นจ้ะแล้วตากองมา1500เปล่าทีนี้ไปจ้ะเนาะไปไปจ้ะแล้วพุงนี้ดิพอห้องดูกองมาသူရေကမဧကဇာရအတိရကုဟာတယရေစိတ်တသံမြတ်တန်မောကနိမာရဗန္ဒနာတို့ခရဟောတာအမနာဝေးတဲ့ရက်ကအာယုံကိုလည်းဆွဲယူဆားနိုင်တာပြေးတယ်မပြောဘူးအခါတခါပေါ်တစိမ့်ပဲတက်တော့မဟုတ်ဘူးတဲ့လုံသားတိုင်မှာမိထားတာပြရတယ်အဲ့တော့ဖုံးလေးတွေနေကြသူအင်တာနက်ဖမ်းလို့ရတော့ဒီမှာထိုင်နေရင်ရောင်မြို့မှာကျောင်းကြီးနဲ့တရားဟောတော့တရားထိုင်ဖမ်းလို့မရဘူးလားမိကံမှာဖရာကြည့်တယ်နဲ့တရားဖမ်းကြည့်လို့မရဘူးလားတော့ပေါ့လားအဲ့လောက်ဝေးပြီကြည့်ရဆွဲအားဖွဲအားကြောင့်လာပေါ်တာပုံမှန်မှာလာပေါ်လို့ပေါ်တာတော့ပေါ့လားအဲ့ပေါ်လာမှာပေါ်တဲ့ပုံလေးကိုဘုရားကအကောင်းထဲတတ်တော်လို့ထင်နေတာမဟုတ်ဘူးလေအိမ်မှာလောက်ရတဲ့ပြည်တယ်ပင်စက်လေးတွေစုလို့ပေါ်တာပြည်တယ်အမုံလေးတွေတဲ့နော်ဘုရားသူ့ရဲ့ပုံမြင်တယ်အဲ့အမုံလေးတွေကဘလောက်ထိပြည်တယ်လဲဆိုရင်တဲ့ဖွဲအားကြောင့်ပေါ်တာကပရမအနုမြူအရွယ်ပါရတယ်ဒီအမုံလေးတွေပမာဏဘုရားရှင်းပြသွားတာအောင်းစရာကောင်းတယ်နော်အဲ့ဒီတွေသုံးမလို့မှတ်ထားတာသူဥလတ်တွေငငယ်တွေကတောင်းဟောတာသူမှတ်ထားတာတန်းရဲ့ဥကောင်းကိုခဏပုံပုံနဲ့ခဏစိတ်စိတ်တဲ့ခေါ်တာနော်တပုံကိုလိက္ခာလို့ခေါ်ရတဲ့ဘယ်လိုခေါ်တော့ဘုရားကခင်ခေါ်တာကြောက်တံမဟာမျိုးပါပဲရေးရင်အမုံတွေထွက်မလာဘူးလားထွက်လာအိပမာဏလိက္ခာပမာဏကိုဘယ်လောက်ထပုံလဲဆိုတော့ဘယ်လောက်ပုံနော်30ချက်တပုံဘယ်လိုခေါ်တော့မြင်ထားသွားတဲ့အခါပုံတွေမထဘူးလားအဲ့ဒီကအမုံတိတိတိပြောတာအဲ့ပမာဏတော့ဘယ်တော့ထပ်ပုံမလဲတော့ဘလို့ခေါ်တာတော့တစ္ဆာရီမျိုးတဲ့ဒီထေရန်ဘုရားနေထိုးတဲ့ကနေလန်းချောင်းထဲမှာပုံလေးတွေမတွေ့ရဘူးလားဟုတ်တယ်တိတိပါပြီနော်အဲ့အမုံလေးကသူလက်ရှိတာပဲမမြင်နိုင်လို့လားတော့အခန်းနေလုံအောင်ပိတ်ထားလဲဆက်လောက်ကြာရင်အမုံလေးကျနေတာပဲဟုတ်ပြီအားလို့မှတ်တာမမြဲနေအောင်ပြက်စီးပေါက်ွဲနေအမှန်ပဲခုခန္ဓာကိုယ်လည်းအဲ့လိုပေါက်ွဲနေတာပဲအမြဲဘူးလို့မှတ်တာနော်ဒါကအဲ့ပစ္စာရည်မျိုးထပ်ပုံများတယ်ဘလောက်ပုံနော်ဘုရားညာနဲ့ပုံတာနော်တပုံဘလို့ခေါ်မလို့အမှုတောင်းတော့အလေးရမယ်ထိုးကြည့်လို့မရတော့ဘူးထပ်ပြီးတစ်ခါပုံများတယ်ဘလောက်ပုံနော်တပုံဘလို့ခေါ်မလို့အသေးဆုံးအမှုဟာတဲ့တလေးပါကဖွဲ့လဲဖွဲ့တယ်တလဲတက်တယ်ဖွဲ့ရင်ပြောင်းနေတာအလင်းအားနဲ့ဖွဲ့စိတ်ပါတာဟုတ်အဲသိဗ္ဗံလောကပဲအဲ့ဒါဟုတ်ဟုတ်တယ်လို့ဝန်ခံသွားပြီသို့ကြတော့အီလက်ထရိုနက်မိုက်ခရိုဆိုပ်နဲ့ချက်ကြည့်ကြတာလင်းအားချက်ချက်ရင်ချက်နဲ့ဖွဲ့ရင်ပြောင်းတဲ့အမှုမျိုးရှိတယ်တဲ့နာမည်ပေးတာအန်တီဆိုင်းဒီလိုခေါ်တာ63နဲ့တွေ့ပြီးဖွဲ့ရင်ပြောင်းတဲ့ရှိပါတယ်ဝန်ခံသွားကြတယ်ကပြရတာမှန်မနေဘူးလားအဲမနှောပေါ်တာအဲ့ဒါလေဟောပေါ့လားကြည့်စင်တာစိတ်ကဖွဲ့လိုက်တယ်အတိတ်တွေဖွဲ့လာတယ်နိဒုက္ခလည်းကြည့်
ဖွဲနေပြောင်းမနေဘူးလားရဟုတ်မဟုတ်စဉ်းစားပြန်အတန်ကြာပြီလေကြာစိတ်ကဘုရားပြတ်တော့တေတိပြီသောစိတ်ကအသာလို့လိုက်ဖွဲမဖွဲဘူးလားအမနာမြန်နာကြည့်ဖွဲရင်တွေးကြပေါ်မှာပေါ့တတိပြောအောင်ပြန်နော်ဘုရားအရာသကိုင်းကောင်းမှုတော်ဘုရားကြီးမကြားလိုက်ဘူးလားအတ္တမှာပုံသဏ္ဍာန်ပါလားဘုရားဘုံပေါ်တာမနှောဖွက်လိုက်တာလေ။ကဲဘုရားဘုံကြီးပေါ်မသွားဘူးလား။ဆုတ်ကံရထားလို့ရလိုက်လား။ဖွင့်နဲ့ပြောက်မသွားဘူးလား။အသနာကြံနေလားကြံ။ထပ်ပြောမယ်ကဲကိုယ့်ရဲ့အမေအတန်မဆုံးသေးမျက်နှာလေးပေါ်မသွားဘူးလား။ကဲရထားလို့ရလား။ဆုတ်ကံလို့ရလား။ကဲရှေ့ဆက်မှလာပြောက်သွားမှာလား။ဘယ်ကြောက်ပါလားအတန်တိတဲ့သဘောလည်းမမြဲဘူးဟုတ်လားအတိတ်အတိတ်မနှောတဲ့အတိတ်တွေဖွဲနေတယ်ရှေ့ဆက်တာလည်းပြည့်စုံပါဘာပေါ့နော်ဒါဖရဲတရားတော်ကတကယ်တော့အသိမသိပ္ပံဖြစ်နေတာ scientific ဆိုတာကတဲ့သိလိုက်လိုက်ဆိုတာသဘာဝတရားတွေအမှန်တွေပေါ်ထွက်တာပြောတာတဲ့ဖရဲနဲ့တစ္ဆာဆိုအမှန်ပေါ်ထွက်တော့လမ်းကြောင်းတူနေတယ်ဆိုတော့ဖရဲကရှေ့သိပ္ပံတော့ဟုတ်ပါလားအဲ့တော့အလုံးပြည့်စင်ကဘာရ၆ပါးမှာဒီတိုင်းသွားတာဟုတ်မြင်ပြီးလဲပဲအဲ့တိုင်းသွားတာပဲအတန်ကြာလဲဒီတိုင်းမျိုးပေါ့ကဲအစင်းတန်လည်းကတက်သွားပါလားဘာသာဖွက်လိုက်တဲ့အရေးကတက်သွားဟုတ်သေးလားဘယ်ရင်ပြတ်ပါလားပဲအနဲ့နန်နဲ့အနဲ့တဘောလည်းတက်သွားပါလားဤတဘောဟာတက်သွားဟုတ်ပါမလားကလမရာဖွက်လို့ပေါ်တဲ့ပေါ်တယ်ဘယ်ရင်ပြတ်မသွားဘူးလားတတ်တော်ဟုတ်သေးလားကဲစားတယ်ရတာတက်ကတတ်တော်ပါလားလုံနာမောင်းတော့ပြောပြောပါလေကလမကြပေါ်တော့မနှောမှာပေါ်တဲ့ပုံကလည်းတတ်တော်ဟုတ်သေးလားဟုတ်ဘူးကဲကားပဒါကနေရာမလတ်လောင်းတာလေဖွဲမိလို့ပဲတဲ့ယုံနာမောင်းတော့အာထင်းချင်းနဲ့အေးတာတည်တယ်ပူတာတည်တယ်တတ်တဘောကိုတည်ရတာဗာတည်တာလေအဲ့တတ်တဘောကတတ်တော်ဟုတ်ပါမလားကလမချာသူကြတော့ညနာအမှုညာဖွဲ့ပြီးကိုယ်မြောက်ဖွဲ့တာဒါပေါ့လားမကြည့်ပဲပေါ်တာမတော်မှဖွဲ့တာပေါ့အဲခဏလေးမျက်စိမိတ်ကြည့်ပါလားနော်ဒီနေ့မိတ်ပြီးအသက်ရှူကြည့်နိုင်လေအင်းဒီမိတ်အသက်ရှူလိုက်တာနဲ့တင်းဆိုရင်ရံပတ်ပုံအခေါ်ညနာအမှုညာပါပါလေးပေါ်မနေဘူးလားရှိတယ်လေအဲမတော်ကဖွဲ့တာပဲပေါ့ဒါတိတ်ဆိတ်နေတယ်တရရင်နဲ့သူကတံလျာအငွေ့လိုဖြစ်တရရင်နဲ့အစ်တွေပွဲရင်နဲ့ပြီးဆုံးကြနေတာခမားမျက်နာပါခမားပိုင်နာပါခမားနှကောင်းမှာငါပါအတန်ဖက်လားဖက်ဘူးတိတ်ဆိတ်လို့အဟောင်းလားအစ်တွေလားပွဲရင်နဲ့ရှေ့ဆက်လာတာပြီးဆုံးတာလားအဲ့တဲ့အမှန်တမ်းမြင်နေဘဝရမှာသင်္ခါရပေါ်ပြီတဲ့အမှန်ပဲပေါ့ဟောပေါ့လားအပြင်းမှန်ထွက်ပြီပေါ့ဟောပေါ့ပြီလားဆက်ပြီနော်ဆောင်းပြီမဟာပညာသွားအောင်နော်မဟာပညာသားပေါ်လိုက်အဲ့တော့ဒီနေ့မှာဘုန်းကြီးတို့ဘုရားရှင်ကမိရှိတာအအောင်စရာတစ်ချက်ကဘာလဲဆိုတာတဲ့ဒီငါးဌာနပေါ်မနှောပေါ်လာသည်တဲ့ကာလမချာဖြစ်တာဘာလို့ဘုရားယဟန်တာမှာလည်းပေါ်မှာပဲရှိတာပဲเนาะအဲတို့တော့ဆက်တွေ့တဲ့နေရာမှာဒီအာယုံကိုလက်ခံပြီးတဲ့အဖြေထုတ်ကြတာလေเนาะဒုတိယအတိအာယုံဆွဲဖွဲ့လိုက်ပြီးအဖြေထုတ်မှာတိပြီးအဖြေထုတ်တဲ့နေရာမှာတဲ့စေတသိက်ကြီးရဲ့လုပ်ငန်းကြီးဘုရားရှင်းပြပါတယ်စိတ်ကိုမိတွေ့စိတ်ကိုချဲအဖွဲ့စေတသိက်ဘုရားမို့တိတ်တိတ်ပြနေတာနော်စိတ်တက်ချက်ကကလေးပေါင်းတသိန်းညတစ်ချိန်ပြောနေတာကာလကမြတ်တော်တစ်ခတ်မရှိတမိတ်နော်အဲ့ဒီမှာစေဘောင်းပေါင်းလည်းတသိန်းညတစ်ချိန်ကိုဘုရားတိတ်တိတ်ပိုင်းပြနေတာတိတ်တိတ်ကိုဘုရားနာမည်တက်နိုင်နေဝေဒနာတိပညာတိသင်္ခါရကသူကရှင်မင်းနဲ့အမတ်တူလိုပဲတဲ့ပြတ်တယ်လို့ညီလာကမှာသုံးဖြတ်တယ်လို့ပဲတဲ့နော်သင်္ခါရအမတ်ချုပ်ကြီးနဲ့ကြူတယ်သူမှအင်အား90ရှိတယ်တဲ့အင်90မှာကအမောင်းနဲ့အလင်းအုပ်စုရှိနေတယ်တဲ့
အာဟုတုကုသိုလ်စိတ်စိတ်ကြီးပြောနေတာနော်အာဟုတုရဲ့ခေါင်းဆောင်ကအဝိဇ္ဇာတဏှိမောဟအဲ့ဒါကလုံးဒီတကယ်မရှိဘူးအမှောင်တက်ကိုပူဇော်ပြုတာစိတ်မှရှင်တဲ့အမှောင်ပူဇော်ပြုတာတခါလင်းတဲ့လည်းရှိသေးတယ်တဲ့ဘာကမှအလင်းတက်၄မျိုးလို့ဆိုကြတယ်ဘယ်လိုလဲဒီကအအောင်ဆုံးဆရာဘိန်းအမင်းရှိလို့သိရတာနော်ရောဆရာဘိန်းဆုံးမှာလားနေရဲ့အလင်းလာရဲ့အလင်းမိနေရဲ့အလင်းပညာအလင်းအပြောပါဦးနေရဲ့အလင်းအဲ့ဆက်ရင်မဲ့ကတော့အမောင်းတဲ့တကောင်လောက်ဝယ်တုံးနေသူလို့အဲ့ဒီဆရာဘိန်းရေးသားပစ်ခဲ့တာလာကောင်ရတကောင်ရရောက်တာတော့အုပ်ဆိုတော့ကျဲတော်နေရဦးတယ်မောင်းမနေဘူးလားအောင်ရင်လမ်းတော့တာပေါ့အမားဆုံးဖြတ်တာပေါ့နော်လင်းတဲ့ကတော့အမှန်ဆုံးဖြတ်နိုင်လားတန်မီကဲ့သို့ဉာဏ်တန်မီလို့ဥပမာပြလိုက်တော့အဖြေထွက်ပါလေတန်မီများကတက်ခဲလေးကအားကြလို့ဘူးနေရင်အနည်းအောင်လာသေးလားအဝေးမြင်သေးလားကျွန်တော်ကဘာလဲအဲ့လိုနှလုံးပူလာတယ်တရားကြောင့်ဖြစ်စေသောတာမဏဖြစ်စေရာဂဖြစ်စေပူတော်လာပြီဆိုရင်အမှောင်တက်ကတက်လာတယ်ကဘာလဲအဲ့အေးမိကြီးလည်းတော့အလင်းတက်ထွက်လာတာလို့သိရတယ်ဒါကနေမင်းလေယူရတယ်ပူလာရင်တွေးလဲပူလာရင်ပူပူဆိုးတာယူတဲ့ဘောပူဆိုးတာအမှောင်များတော့ဗျမ်းပါလာလဲဆုံးဖြတ်တာကဘာလဲနည်းလည်းမင်းတော့အဲ့တော့အဲ့ဒီကုရှင်ကဒီဘက်ကအမောင်အုပ်စုကိုဘုရားရှင်ကစပြီးအကုသူခေါ်လိုက်ပြီဘယ်လိုခေါ်တော့သူကအာယုန်တွေကိုတဲ့အမားနဲ့ကြက်စားတာအမားကိုကြက်စားတာအဲ့တော့ဖြစ်ချင်တာတွေကဘုံတွေပေါ်တာဖြစ်မလာရင်ပူပြီးဒေါသဖြစ်ပြီးဖြစ်နေတဲ့အာယုန်တွေအသိပြောင်းမချိန်တတ်ဘူးတဲ့ပူတော်လာတယ်အခုတက်ထွက်တော်လာပဲပူတွေမှောင်နေပဲဒါအကုသို့ခေါ်တာပြည်ညာဘုလိုဆက်တွေ့တဲ့နေရာမှာအမောင်သမားကပူအောင်တွေးတာတဲ့ဘုရားထောင်ဆက်တွေ့တာအဲအနေသမားကတော့ပြည်နေပြီတဲ့သူ့တော်သူခွဲခြားတည်တဲ့ဉာဏ်ဖြစ်တော့အေးအောင်တွေးတဲ့တဲ့အဲ့မှာဖြည့်ထွက်ပြီဟောပေါ့လားဒါကဥဒ္ဒန်းနေရာမှာပဲဖြစ်တာလို့သိရတယ်အဲခင်မီးပုံလေးသွားပြန်လဲအောင်လို့နော်ဘုရားစရာပြန်ဆက်အောင်စိတ်ကအာယုံကျစားရေးစိတ်နေတဲ့ဝယ်မှာဖြစ်တာဆိုတော့ဒါကိုပုံနဲ့ဆက်ကြည့်အောင်နော်တစ်ချက်ပေါ်လာရင်အာယုံဆက်ဖွဲ့လာရင်လည်းရုပ်ရှင်ကြည့်သလိုပဲလို့မှတ်ပါရုပ်ရှင်ပါလေပလင်ွက်တွေကတစ်ဆက်ကမှ24ပုံဖြတ်ရတာတဲ့ပုံတွေလေးဆက်လိုက်တာပါပဲဒါကုနေကပြောကြည့်မယ်နော်ကိုယ်အိမ်တဲ့မင်္ဂလာပြုလုံးကပဲဆရာတို့ပြည့်နေတဲ့တန်ခါပဏ္ဍပါနဲ့ဘာကြီးကတ်တယ်လဲအချိုးဘက်ပါကတ်တယ်လဲသူရကဘာကြီးဆိုတယ်လို့မြင်လိုက်ရင်တန်းစီရုပ်ရှင်ကြီးကိုပေါ်မလာဘူးလားဟုတ်တယ်ဒီမထားလို့အဲ့လိုတွေ့ရင်တဲ့နှလုံးသားမှာတဲ့အရသာလူပဲတဲ့တေဇောဓာတ်နဲ့ဝါယောဓာတ်ထွက်တယ်လို့ဒီပဲဆိုပြရေးသားပြီးရတာဉာဏ်တားကြီးဟုတ်လို့နော်ဟုတ်လို့ဒါပြဖတ်ရင်မကြအောင်ရသမားဆုံးမှမူလို့သာဥတွေတိုင်းရမဖတ်ပါနဲ့ပါတယ်လေ။တိုင်းเสียကြည်လဲဩတဲ့။ဘာကြည့်ရပါတော့။သူညံ့ရင်ကိုယ်ကညံ့သွားလိမ့်မယ်ဆုံးမှလားနော်။အဲ့ဆုံးမှသာရတော့ဘုရင်နဲ့သာဥဖတ်မယ်ဆိုရင်ဆိုင်เสียကြည်ရတာပဲ။ယန္တာတမှုခံရတယ်။စာပေတည်းကကျွမ်းနေဖတ်ပြီးတော့စိတ်ချလိုက်ကြဖတ်ပြီးတော့ဟုတ်တယ်မနိုင်ရတာ။ဒီမင်းဆရာဘုရားဒုတိယရွှေရင်တန်းလို့ဆရာဘုရားကြီးယဟန်တတ်မှုတော့ဖတ်တော့မနအောင်စေကောင်းတဲ့ဘုရားတန်ရတယ်တွေးနေရင်လည်းစိတ်အစာစားလို့ပဲရက်စားရင်လည်းနှလုံးသားမှာအရသာလို့ပဲတေဇောဓာတ်နဲ့ဘာသာထွက်တယ်တေဇောဆိုတာပဋိစကားဇမလူကအပူဇက်ကိုလည်းတေဇောအေးဇက်ကိုလည်းတေဇောဘုရားကလည်းဟုတ်ကဲ့အေးလည်းတည်သောမတင်ဘူးနော်အေးလည်းတည်သောပဲလေအေးလည်းပဲကြက်ပြီးတည်နေတာပဲလေဟုတ်ပါဦးလားဘူလည်းတည်နေတာဘူးတခါဝါယောတက်ကတော့ထောက်ကလူရှားဦးတမျိုးသုံးတယ်မဟုန်တက်လို့သုံးလိုက်တယ်ဘယ်လိုသုံးလဲတွဲနေတာတဲ့ဆ
ဖောက်ခွက်ထဲမှာကြည့်တအားပူလို့ရှိရင်သူဖောက်ခွက်တော့ကွဲသွားတယ်မလားရေခဲထဲလိုက်အေးသွားပြန်တယ်ဖောက်ခွက်ခိုင်းကျုံကွဲရင်ကွဲသွားပြန်နေတာဟုတ်ပါလားအဲ့တော့အဟုံးပါလားဒါဟုတ်အဘုဒ္ဓအဟုံးတော်၎င်းအေးဒါအဟုံးတော်၎င်းပြန်ပြောပါအောင်ဘုရားဟောပါပြီလေအဟုံးတော်၎င်းနမောထွက်တယ်လို့သိရတယ်အဲ့မှာရောစပြီးရထက်စင်ဟောပြန်တယ်လူလောကမှာနေတဲ့ စိတ်နဲ့အာယုံအစင်းတည်းအောင်ဒီတတ်ဖို့ရည်ကြီးတယ်ခုံးပါတယ်လူလောကမှာနေရင်အစင်းတည်းအောင်နေတတ်ဖို့ရည်ကြီးအခန္ဓာဖြစ်ခြင်းနဲ့အာယုံနဲ့ဒေတောင်းနဲ့ခေါ်တယ်ဖြစ်ခြင်းနဲ့အာယုံနဲ့ဖြစ်တဲ့အာယုံနဲ့အစင်မပြေလို့ရှိရင်တဲ့အေးမလားပူမလားအဲ့ဒါအာဟုတုအမောင်းသမားအဲ့ဒါမသိဘူးကိုပြည့်စင်တာကိုဥသာပြေတယ်မေတ္တာမတုံးတတ်ဘူးလေ ကတ္တဥပ္ပဒုနာချိုက်ဒီဘုရားဖြစ်ရမယ်သူအတေချိုင်းနေတယ်ဘုပ္ပကကိုကြည့်တယ်ကတ္တမလုံးနဲ့မကြိုင်နဲ့လို့ထော်သွားပြန်ဟုတ်ထော်သားဖြစ်ပြီဆိုဘုရားထွက်မလာဘူးလားမေတ္တာသမားအဲ့လိုမျိုးကတ္တရင်ထဲမှာဘယ်လိုနေနေလဲသူကတော့ဆင်းရဲလားနေကောင်းရဲလားစမေးတာလေဖိုက်ခက်ခဲရှိတယ်ကြည့်ပြီးတော့မှဘယ်လိုကိုစဉ်းစားနေတာမှားသွားတဲ့သူကကြီးမောနဲ့အေးဒါပေါ်မနေဘူးလားအဲ့ဒါကွာပါလား လုတ်ကြိုင်လုတ်တာတောင်မှကွာသွားပြီအမောင်းသမားတွေကိုယ့်ဘက်ကကူကြည့်တယ်ကိုကြိုက်တာပဲကိုပုံစံချတာလေကိုဖြစ်ချင်တာကိုပဲကြည့်တာဖက်သားဘက်ကလက်ပြီးမစမ်းစားဘူးညောင်းနေသလားမအေးပြတ်ထားတာလားဒီကမလုတ်တတ်ဘူးလားဒီကမလုတ်တတ်တာရှိတတ်တာပေါ့အဲ့ဒါမစမ်းစားဘူးကိုဖြစ်တယ်မဖြစ်နေခါမှာဒေါသနဲ့အော်ဟာငေါ့ဟာဆက်ရဆိုတော့ဘယ်သူဆုံးအာလုတုတဲ့ မြတ်တဲ့သမမှုတစ်ဖက်တောက်ကြည့်တဲ့အနေကောင်းရလားစတယ်ဘုလိုကိုစဉ်းစားနေပြီလွတ်တဲ့ရလားပေါ့လွတ်တယ်လို့မြင်တဲ့ကွာခုနကပြောကြည့်ရဖြစ်အောင်ဒီတက်တယ်အေးစမ်းနေသဘောအဲ့ဒါအဲ့မှာပွားသွားတာပဲသဘောလားမောင်သမားတွေကကိုယ်ပင်ကကိုကြည့်တယ်ပြုရှင်တာကိုကြည့်တယ်ကိုကြည့်တဲ့ပုံစံရမှာမရရင်တောင်းကြရင်သဘောလားမြဲသမားကမေတ္တာအေးတဲ့အနေနဲ့ခေါ်တယ်သဘောပေါ့မလား ကြည့်လိုက်တဲ့သက်သားရင်နဲ့ခံစားလို့ဘာဖြစ်နေတာလဲသိတာဘုရားလာတယ်နော်ဟောပါဗျာအဲ့မှာကွာကုန်ပြီအဲ့တော့စိတ်ကအာရုံကျဆန်းနေနေစိတ်နဲ့အာရုံအစင်းတရားကျဆန်းနေရင်တော့အေးတယ်မပေါ်ဘူးလားအဲ့ဒါကုသူဘုရားကြတော့အာကုသူပေါ်ပြီလားအဲ့ဒီတဏ္ဍပါတော်တော်ကိုအရေးကြီးတာဘဝပြောင်းလဲစေတယ်တစ်ခါဘဝကဒီဆောက်နိုင်တယ် လာအာကြည့်တာစီပါလေဆွဲနိုင်တယ်စီပါလေပါလေဆွဲနိုင်တယ်အဘူဒါကတော့ပြန်မှန်းပါပဲတိုက်ခိုက်ပါပဲဟုတ်ပါလားဘုသူလေးထုတ်အောင်နော်အစွမ်းတင်တာဒါပေါ်အောင်ဒီပြန်ရှင်တဲ့တုန်းကတဲ့ခေတော်ပိုင်တဲ့တတိယတယောက်ရှိဘူးတဲ့သတိလာလို့ခေါ်တယ်သတိလာလို့ခေါ်တယ်သတိလာတတိပေါ့နော် ตัวไอ้หนองชะไปพี่แล้วอ่ะอภิยะไอ้สอดเลยไอ้อัดดอเนี่ยชินนึงก็มีไล่ตันเนี่ยเว้ยไอ้หนองนี่มาอตองชื่อเสร็จชวยรองนี้ปอลาอตองชื่อเสร็จชวยรองเนาะตุ๊ดเลยส่วนไอ้ชวยรองนี้อ่ะชวนเนี่ยยัดเลยสิชวนโนอีกเนี่ยปาลาเลยแล้วจี้เนี่ยไอ้ย่อเนี่ยเปลี่ยนพี่ปาลานะเว้ยเจตตะดอกดูไม่คงเนาะอูเนี่ยถ้าได้ผัดไปตัวจะล่ะ ကိုယ်တကယ်အဲ့ဒါပိုင်ပြီးရောပေါ့နော်ဒါမှမဟုတ်ဖြစ်တယ်မှာဖြစ်တာလေဟုတ်ရဲ့နော်နောက်အတက်ကြီးလို့ရဟန်းတယ်မှာပုဂ္ဂိုလ်ဆိုတော့တဲ့သာ၃ယောက်အမွေပေးတယ်တဲ့ဒါပဲညောင်းသူ၃ယောက်အာကြီးတဲ့အဖေမွေပေးစရာဖြေဆောင်မရှိတော့ချွန်းနဲ့ပေါက်ကြည့်စမ်းဆိုတော့ကင်လို့ရတယ်မြင်ရတယ်တဲ့ပေါက်တာအရာမမြင်ဘူးဖြေးတာပြန်ဘူးလို့မရဘူး တယ်လန်လေးသာပေါင်းွယ်ကြပေါက်ကြည့်ကြဆိုရင်ကင်လို့ရတယ်မြင်ရတယ်ဟုတ်တာအရာမမြင်ဘူးဖြစ်ပြန်တယ်တန်းကလေးပေါက်ကြည့်ပေါင်းဆိုတော့မှသူ့လိုဤကနေရှုံလို့ပါလာတယ်ပြန်ပြေးတော့မှအော်တန်းကလေးဆိုင်တာပဲကဲတန်းတော့ကပြေးလို့တူပွေးထားတာတော့ကသူ့လားသူ့ရဲ့တန်းကပြေးတာစာနေခဲဆိုရဟန်းတော်သာမသာမကြရင်ရဟန်းတာပါလေပေါ့နော် အကြောင်းရှာရမှာနော်အကြောင်းရှာရအောင်ပြီးတဲ့ဘာကတဲ့အဲ့ပုဂ္ဂိုလ်မိသားစုကပြိဿနဲ့ဖြစ်ခဲ့တာတဲ့ဖြစ်ခဲ့တာလေ
အဲ့ဒါဘုရားရှင်လက်ထက်မှာဖြစ်ခဲ့တာနော်ပြီးတော့ဘုရားလက်ထက်ကဘုရားပြိမာန်စံတဲ့ခါကျတော့ဟာတဲ့တဏ္ဍာန်နှစ်တောင်းတန်းဆိုတော့ဝိညာဉ်ကုန်သွားတော့ဘုရားရှင်ကဏ္ဍအင်းကြီးဟာတဲ့ချွေတော်ကြီးဖြစ်သွားတာဖြစ်ပါတယ်တတ်တော်တစုတည်းပဲရတာတဲ့နော်ခုရှိတဲ့တတ်တော်ကြီးကတော့ပွားနေတာတတ်တန်းတို့ဘုရားရှင်ကအများကြီးအများကြီးလို့ရအောင်ဒိဋ္ဌံတစ်ခဲလားကြီးညိုရင်ပွားတာပဲ အဲဒီဆုံးမှာပြန်တော့ပိုင်ကြရင်ချွေလုံးတို့ပြန်ပေါင်းသွားမှာပါတတ်တော်တွေသူပူဇော်ရင်းတဲ့တခါကြီးရင်တတ်တော်ရုပ်ထဲမှာချွေလုံးရှိဘူးပူဇော်နေခါကြရင်ချွေလုံးဖြစ်သွားတာတွေ့ရဘူးလေအဖျားထားမလားလို့အောင်ပါနော်အဲ့တော့တတ်တော်တွေကမှတ်တာကဘုရားကူသာထားပေးခဲ့တာမှတ်တာနော်အဲ့တော့တဆူသောချွေလုံးဖြစ်သွားကြဇေယျတဆူပဲတကွင်းရဇေယျတဆူပဲတကွင်းရတော့ ဒီလိုတော့ကြွားလုံးကကဲရွှေအုပ်နဲ့တဲမှာတဲ့ဗရတ်တဲမှာလေတကယ်ရွှေအုပ်စစ်နဲ့တဲမှာเนาะ2000တန်းဆိုတော့အာကုသိုလ်ကများတာဘူးကုသိုလ်ကရွှေတတ်တယ်ကုသိုလ်ဆွဲရမြန်ရွှေပေါ်တာပဲအဲ့တော့အသက်နဲ့ဆိုင်တာဘူးဘုရားကရာတန်းတရားတော်ပြုတ်နေတယ်ဘုမကလောင်လေ 1000ဘောတောင်း969ဟာနော်ဘုရားတော့အချိန်မရဘူးလားဆွဲရမြောက်တော့ရွှေတွေပေါ်တာပေါ့ဒီခေတ်ကြတော့အသက်90တောင်ကုသိုလ်သိပြီဒီဒီ60တရားနဲ့ပြီလို့စမယ်ရှိနေတယ်90ဖြစ်ပြီရွှေတရားသားမပိုင်နေဘူးဒီတော့မယ်ဒါရွှေကဖြစ်မလောင်ဘူးနေရတာပေါ့နော် ဒါမှမဟုတ်ဒီခေတ်ကဘုရားတင်ရွှေအုပ်ဆိုရင်ပုဂ္ဂိုလ်ရွှေတုတ်တာလားအဲ့ဒီကိုမလာဘူးပါတာပေါ့အထားရတော့နော်ပရိနိဗ္ဗာန်ဆိုတော့တဲ့ပိတာကကိုရှိတဲ့ရွှေလေးပဲအုပ်လို့ပြီးလူတယ်နောက်ကံအရရှိမနဲ့လှည့်ပြီးအလှခံတော့တာပဲအဲသူမနှောမှာဒီဒါပေမဲ့သောအကူကြီးပါနော်တတ္တဝါထင်းလို့ဆက်တဲ့နေရာလေးမှာတဲ့ဒီအဝိဇ္ဇာအောက်ရလို့ဆက်တဲ့နေရာလေးမှာ တဏှာဥပါဒါဆိုရှိတယ်။ဘာနဲ့လဲ။တဏှာဆိုစကလုံးကတကယ်မရှိဘူးလို့မှတ်ထားတော့တဏှာတဏှာဆိုရင်သူကစကလုံးကပေါ်နေတာနော်။အတွေးဟုတ်ပဲအမျိုးသားခွဲတာပါ။တတ္တဝါထင်ပြီးတော့ဟာဘာတွေတွေတွေ့နေတဲ့အတက်ရှုလိုက်တဲ့နဲ့မျက်နှာအမှုရာစပေါ်လာ။ပေါ်လာဖွယ်နေတဲ့သူက ရှင်းတဲ့ဝင်စဲနေပြီးတော့မှငါပေါ်တယ်ငါအိမ်ပေါ်တယ်ငါနဲ့ပတ်သက်တာပေါ်တော့တဏှာအဆင့်ပြီးတော့တခါကိုကြိုက်တာကိုရေးချယ်တောင်းတာကတဏှာအဆင့်နဲ့အာရင်အတွက်ဘာလို့မဲအာသာသမီးတွေဘာလို့မလို့ဘုံနာမခေါ်ဘူးလားအေးဖောတဲ့အတိုင်းကိုအကောင်းတဲ့ဘုံမှာဆုံးဖြတ်တာဥပါဒါအဆင့်အကောင်းတဲ့ဘုံမရှင်းကိုအားထုတ်တာကာမဘဝလို့ခေါ်တာပြည့်စုံမြတ်တတ္တိကိန်းတော့ဒါပဲဘာကိန်းတာလဲ အဲ့တော့သူတွေးတာကြတမျိုးတဲ့တတ္တဝါဒုညာချင်းတာတော့ဖရာကြီးပဲပုံပေါ်တာဖြေတော်ကြီးလို့တဲ့ရွှေတွေပြည့်ပြီးပဲအားဆိုင်တော်တာပဲဟုတ်ပါလားအားနေဖရာကြီးကဖြေတော်ကြီးကိုဖြစ်လာရင်ဒါပဲအားဆိုင်ပြီးအရရှိမနာလှဲ့သူခံပြီးဖြိုးပြီးလို့ဖြေတော်တာပဲဖရာအသားတော်ကြီးကိုပြည့်တယ်ပြည့်အောင်မတွေးပြီးတော့ပြောခဲ့တာတတ္တိကိန်းတာနဲ့ပေါင်းတောင်းနေရတယ်ဟုတ်ပါလား ဗျာပြီးပါပြီတဲ့သေရီကတော့ဘာပြားစီမဟုတ်ဘူးเนาะပြိုခိကစီကြီးတိုးစီကြီးလိုက်ပါတောင်းကြီးကတော့ဆရာအတုံးကြီးအပမာစီပြန်ထားတာเนาะခဲ့ဆွေးတော်ကြီးတို့အဲပြီးသွားတော့ထပ်မနာပေးဖို့သုံးရအလိုမှာအိမ်ကိုရဟန္တာတစ်ပါးကြွလာတယ်အုံနည်းနည်းလေးပဲလူသာပေါ့တခါတဲ့အုံနည်းနည်းလူတယ်ဆိုပြောတော့ဘာမှမဆိုင်ဘူး तू ကိုယ်ရင်ထဲမှာလားမောင်မှာလားအဲ့တော့အမောင်သမားဆိုနေ့တည်းပြီးတော့အရှင်ဘုရားတို့ပေးတာရေးတာညှို့လိုက်လို့ပြောချလိုက်တာတက်တယ်မကင်းဘူးလားသက္ကနာနော်ဆောင်းနေတဲ့ပါပါပြီအိမ်မှာတိတယ်ချက်ချင်းပဲမဲလိုက်တာတော့ပြုတ်ကိုရိုက်ပါလားဘုရားသွားပြန်မှာဆိုအေးနာမသွားဆိုရန်တိုင်ထိုင်ကတော့ တင်မြှတ်တာဖရားကလည်းမဆိုင်ဘူးတဲ့အပိုင်းပွဲကြတော့ပြီးတော့ကဲပါဦးဖရားဆိုတော့အေးလေတဲ့တောင်းပန်ဆိုရရင်တော့အလှူပါပါစေတဲ့ဘာလဲအလှူပါပါစေတဲ့နော်
အဲ့တော့ဖြစ်ပန်းငယ်လုပ်တဲ့ပေါ့ကွယ်ဖျားကြီးဖြစ်ပန်းငယ်ဟူးတဲ့အေးတဲ့ပေါ့အောင်တဲ့မချွတ်တော့ဝင်နေဒီလိုရေးစေမင်းဆာအေးအောင်လောင်းကွယ်တဲ့အေးချမ်းတဲ့ကိုစိုးတဲ့ကြီးနဲ့ဖျားကိုတောင်းမလို့လိုက်ကြလို့မှပခဲ့တယ်တဲ့အေးတဲ့ပေါ့အောင်နော်အဲ့ဒါနဲ့အချင်းက3ရက်ပဲရှိတယ်ရှိုးကတော့အောင်မယ်ဖြစ်ပန်းငယ်တော့မဆိုတော့မနိုင်တော့ဘူးတယောက်တည်းရเยบวะดิบวะตา3รอบเป้ประธานเจ้าเนาะตาเยอภิกว่าอ๋อคือว่า3เป้ไม่ดูเว้ยอภิกิสาตากิสาหมู่คือถอดตัวหายเอาเลยแกตัตติดูล่ะดูตะละติกูอ๋อเว้ยคืออภิกิสาตากิสาหมู่คือถอดตัวหายเอาเลยตางแกเลยอ่ะเนาะถัดดูสันดาปล่อยอ่ะอภิกิสาตากิสาบ่คือวันจะปี้ตัวอย่างเลยไอ้ตั้วอยู่อ่ะဖြစ်ပန်းငယ်သူရဲ့ခါကျတော့အကုန်ပါပြန်နေဝတ်တာပြန်နေတာရင်တက်လက်လက်အကုန်ပြောရတာနော်ပြီးတော့ကတော့လိုက်ပြီးပါပြီးဇာလန်နော်ရပ်ပါစပြီးအကြောင်းကြောင့်အကျိုးလာတော့မလို့ဘုရားကလာတော့တတိယတယောက်မှာတဲ့တမီးလေးတယောက်ခဲရလာတာတမီးလေးတယောက်ခဲရချက်လုံးတော့အပြိုလဲဖြစ်ပြီးတော့ယောက်ျားမပေးစားကြတော့အခုနှစ်ထိုက်တိုက်တယ်လိုက်တယ်ပုံဆုံးတက်လာထားတော့လာပဲယောက်ျားမသွားရအထင်းတော်မှာတက်ပဲသွားရမယ်တဲ့ရေချိုးရင်လည်းရိုးရွအထင်းတော်မှာပဲလုပ်ရမယ်။ဒါကြမတက်ရဆိုပြညာလိုက်တာပဲ။ဒါကြမပေးစားခြင်းလို့နော်။ဒါပေမဲ့ကလေးမလေးက58လာကြာကိုဝင်ရှိနေတာလေ။အဲ့ဒါအထင်းတော်မကြီးကအာတယ်သူမကြီးကဘယ်လိုဖြစ်တာလဲဆိုတော့အမေတဲ့ကလေးပြပြန်မလာတော့ဘူးတဲ့ဘယ်သူလဲသူမကြီးကဇော်ကြီးတဲ့။ဇော်ကြီးကတော်တော်ဇော်ကပြန်မလာတော့ဘူး။အကံများဆန်းကျင်တာအကျိုးပေးခြင်းအစံအဲ့ဒါဆက်ဆရာဖြစ်တော့အမေရဲ့အမေပဲရအောင်ဖွာပေးပါတဲ့ဘယ်သူမှမသိပါဘူးဆိုတော့ဘုရားတက်လို့ဆိုအတန်မကြားရဘူးလေဒါကပေးဖွာပေးကြတယ်ကလေးပြင်းရောက်သူတော်တော်ရှိတော့မလုပ်ကြရင်ကောင်းမလဲဆိုတော့ဒီညာကအမေကတမိတွေရေအိုးပြတ်နေကြတယ်တဲ့တခြားအိုးကြီးရွက်လာခဲ့မယ်တဲ့အဲ့ဒါလည်းဘုရားထည့်ပြောလိုက်ရအောင်ဆိုတော့သဘောတူလိုက်ရတယ်ဘုရားပြောလိုက်မိတာနဲ့အရှင်ဘုရားကိုဘုရားအေးသာပြောလိုက်တော့ပြောလိုက်တာစက္ကန့်ပိုင်းလေးကမြတ်တော်တစ်ခါမှခရီးဘလောက်လဲတသိတစ်စက္ကန့်ကို58ချိန်ပြောရတာကဲ90စက္ကန့်ဆိုရင်နည်းလားများလားဘုရားတန်ကြာများတော့အစအများတာတစ်ခါရတာပြောလိုက်တာစက္ကန့်ပိုင်းပြောတာ58လားပြောခါတယ်သို့တော်တဲ့ယဟန်တဲ့ပုဂ္ဂိုလ်ဆိုတော့ကြောင့်တဲ့ပစ္စာတရပစ္စယောနောက်တရားရှိတရားကြည့်စုပြင်မသေးဘူးတဲ့အောင်းစရာနော်အောက်ဖက်ရောက်တော့ဒီဦးဒီကျိုးစင်းတဲ့ကလေးမညောကမြင်တော့အာကလေးတွေပေါ့ဆိုတော့ဒီဦးငါ့ကိုဟေးဆိုတော့ပြောကဘိုးရဲ့ဒီငါတည်းနော်ဆိုပြီးတော့ဦးပြီးဆဲတော့ကလေးလဲပါရောလှူကြတာရုံရောက်တယ်တဲ့ရုံကြတော့သူကြီးကကဲဦးရဲ့အစီအစမရစီဆိုတော့ငွေရတာပေါ့နော်သို့တော့တဲ့ဓာတ်မတူရင်နေလို့မရဘူးတဲ့ပါရလေယောက်ျားနဲ့မိန်းမတော့တက်မလို့ပေါင်းလို့မရဘူးနော်ယောက်ျားကဒီလက်ဆောက်ကြည့်တယ်ဒိစိတရားထဲမိန်းမပြန်မလာဘူးကျွဲတာပဲမရဘူးနော်အဲ့တော့ဟိုကတတိဖြစ်မယ်ယဟန်တယ်မပုဂ္ဂိုလ်ဆိုတော့ဆင်းရဲတာမမွေးနိုင်ဘူးတဲ့ယဟန်တာတပါးရှင်မကိစီကိုအတ်လိုက်ရတယ်ယဟန်တာကြီးကအကုန်မြင်နေတော့တတိအိမ်ထွက်အတ်လိုက်တယ်တတိအိမ်မှာရွေးလူပရိမာလေးရှိတာဟုတ်ဘောင်တော့အရင်လိုပဲဆော့နေကြတာ16နှစ်အရွယ်တော့ရောက်တော့အဖေကြီးမှာပြက်တနာတို့ပေါ်တယ်။ကုံကြီးလောင်ထားတာ၃နှစ်စာလောင်ထားတာလေ။ဘာလို့လဲ။ငွေကကုန်ပြီရောင်းလည်းမထွက်တော့စိတ်တွေညစ်လို့တဲ့။အားရဲ့တဲ့အဖေတ냐ကြီးခီးသွားမယ်တဲ့။မင်းရောင်းထားလိုက်လို့အာနာပေးလိုက်တာ။နောက်နေ့မနေ့ကျတော့အဖေလည်းမရှိဘူး။ညီမကြီးအကိုရောင်းမယ်လို့ဆိုင်မှာထိုင်လိုက်တာ။ရှေးတော့ကတက်ကုန်မတော်ရွှေရင်ကတုံတာဟုတ်သူကရွှေဥတည်လှူပြီးတော့ဆော့ဩပြီးလှူခဲ့တယ်တတိပါမလာဘူးလားအဲ့တော့ရွှေတက်ကဒီမှာထည့်ထားတာဟုတ်ဟောပေါ်လားနည်းနည်းပါလို့ပါတတိပါလာအဲ့တော့ထိုင်ပြီးတော့ဟိတ်ကညှို့လိုက်တာဟိုတော့အရရှိမြင်တာနှဲ့ပြီးတော့ဘုရားကြီးအတွက်ရွှေအလူခံပြီးတော့ဖြည့်ခဲ့တဲ့ကုသိုလ်မရှိဘူးလားအဲ့တော့လက်တွေမနေနိုင်ဘူးအရရှိမြင်တာမှာရှိတဲ့ဘုံတွေမနှောတိုက်ပြီးခေါ်ချလာတယ်
ဆိုတော့အကျိုးပေးတနေတဲ့ကုံတွေကုံပါလားဟောပေါ့လားကေနကနာပြီးစရာတန်တိုးစရာရရချင်းစရာလို့လားဟုတ်တယ်နော်မလိုပါဘူးဒီမှာရှိဖို့ရှိကြည့်တာနော်နောက်နေ့အဖေရောက်လာကုံတွေလည်းမတွေ့ကလေးညောင်ပျောက်သွားအဘောဓာတ်တည်ကြည့်တော့မတခန်းလုံးကြီးဖြိုးရင်းကားတွေအပြည့်ပဲသုံးနှစ်စာကောင်းနေနေတဲ့တော်တော်ဘုန်းကြီးတဲ့ကလေးပဲတဲ့တော်တော်ဖြာပုံတက်တဲ့ဆရာဘုရားကြီးရဲ့ဝါးလာကြမ်းမှာတွေ့ရတယ်ပုံညာလာတာတဲ့ဘုရားလာလေပုံညာနေဘုံတန်ခိုးနောက်ဘုံတော်ကိုလို့ခေါ်တာတဲ့ကုသိုလ်တန်ကိုပြောတာတဲ့ဘာသာနဲ့တော်နှစ်ပေါင်းတောင်းနဲ့အကျဉ်းများကဘုရားကြီးဆိုတော်ကြီးပြေးအောင်လို့အယရှိမင်းသားတဲ့ทุกข์นั้นมีผิดแก่ได้กูก็อายี้เลยตัตติปาทอดจ้ะไส้กายหยดได้ชวยในปัจจัยไม่อยากล่ะไอ้ป่ออะไรก็ได้แท้ท่าเอาทีคิดต่ออุบมาเปรียบเอาเลยแกพุ้งเล่นี่อติสุยิงพุ้งติก็อินเทอร์เน็ตพังไม่อยากล่ะอยากกูสอดแว้แท้อ่ะดิไม่แท้ไม่ได้อ่ะมะล่ะสอดแว้แท้ซวยมาอยากล่ะพอชวยโยยิงชวยไล่แท้ซวยพอအပေါ်လာဝိရိယငွေထည့်ဆွဲရတာလိုင်းထည့်ဆွဲမှရမှာပေါ့ဟုတ်ရဲ့လားမိကြီးလည်းကဲဝင်မပေါ်တာပေါ်တာပြဒီချင်းမှာဥမာနော်အမေအဖေကိုပြောသွားအောင်ကိုစမ်းမထရားစုတာတသိန်းနှစ်သိန်းသင်္ကန်းလေးပုံလူဘူးသလားလို့မိရဲ့လားလူလို့ပြောတဲ့ပီတိရှိငွေပေါ်တာပဲမပေါ်တာအကြောင်းရှိတယ်နော်အပေါ်လာဝိထည့်ပေါ်တဲ့တိုင်းပဲကဲသင်္ကန်းဘုထေကောင်းကြီးအဆုံးတရားနေရာပုံပြီးတော့လူဘူးသားလို့ပြန်ကြည့်တယ်။ဘုသူဘက်နဲ့တော့ဥပီတော်ထဲမှာဘုထေမပြေးနိုင်ဘူး။ထားပါရဲ့လား။ဒါတိုင်းထည့်ဆွဲရတာဟူ။ထားပါမင်းလား။နဲ့လေပြီနော်။အထာမတိရှားတာစီးပွားရှားတာခက်တယ်။ထားပါလား။ပြောင်းပြန်ဆိုပူဆိုးတယ်။သူများရတာမနာလိုလိုက်ဘူးဆိုရင်သွားပြီးရှိတာကုန်တော့။ဆရာပြည့်ပြည့်ရှိတာကိုယ်မှမဟုတ်တော့ပေါ်ရလားနဲ့လေပြီနော်အခုနပုံကတော့အားကောင်းတော့လက်တွေမနေနိုင်ဘူးတဲ့မလို့တဲ့ခေါ်တာအကုန်ရတော့တာပဲပေါ့ပါ့မလားဒါတတိနဲ့ပေးစားပလိုက်တယ်တတ်တအိမ်ဆောက်တော့အိမ်နဲ့အဲ့ချင်းလုံးကြီးတော့ကွဖြေတော်ကြီးပေါ်လာတော့တာပဲသုံးတဲ့တူအောင်ကြိုးစားခဲ့တာကြောင့်တဲ့ချွတ်နဲ့ရဲတဲ့တဲ့တုံးနဲ့တုံးပြန်ပြည့်တာတဲ့ဟောပေါ့လားအဲတန်းငယ်ကသူနဲ့ထပ်ကြည့်ရတယ်ဒါမင်းဘမလို့ဆိုပြီးဟောတဲ့စကားဒီမှာထည့်ပြန်ရတယ်ဒုက္ခနာအိမ်ဒီမှာတဲ့ပြည့်စုံမြတ်ကျန်တဲ့များကြီးအားလုံးအလကားမဖြစ်ဘူးကြဲစိတ်မြတ်တည်ကြီးနေတယ်ဥမာပြောမယ်တဲ့ဖြူတော်ဘုရားကြီးကိုကြည့်ကြတဲ့ဘာကိုကြည့်ခိုင်းတာလဲအုတ်တယ်ပြီးလိုက်နေတယ်ကဘယ်တခုရှိမလဲကြာကိုရှိတဲ့ဘမလို့ဆိုပြီးတော့မဟာနာကျတော်ဘုရားကြီးဆုံးပါနေတာအဲကိန်းထားတဲ့ဆန္ဒတတော်တွေကစိတ်ပြန်ဓာတ်ပြူလို့ကြောင်းတော်ထွက်လို့ကြောကြာတာအဝယ်လားအဲဒီခဏကိုယ်တွေကလည်းအကုန်လုံးကတဲ့အပုပ်ကောင်ကြီးတွေတဲ့လက်ခံနိုင်လားအဲဒါတွေအလုံးဟာကဲမစင်စွတ်နဲ့မွေးသလားနန်းသလားအဲဒီမှာကုံသလားရှိနေတယ်လေအဲအပုပ်ကောင်ကြီးတွေတဲ့ဘယ်တကူရှိမှလဲဟုတ်ရဲ့လားပုဂ္ဂိုလ်တကူရှိပါမလားဆိုတော့တွေးတာသဗ္ဗနာပဲနှုံးတာလေစိတ်မြည်ပြီသဗ္ဗနာပြတော့ပေါ့လေအဲ့တော့ဥမာပြီးခဲ့တယ်ဘုရားကုံတော်ကိုတဲ့ဘုရားဘုံဖို့တကယ်ချစ်တဲ့စိတ်နဲ့ဘုံတော်ကိုပါဝါတဲ့ဣတိပိတော်ဘဂဝါအရဟံအဲဒါ50ကဆက်ဆက်ကအချိန်မရလိုက်ဘူးလားပြတော့တစ်ခါမှကလေးဘာမလို့လဲဒီနေ့တစ်ဆက်ကဘယ်နှချိန်မြောက်တော့38ပြီအဲ50ကဆိုအစနည်းမလားများမလားအတွေ့အကြံမှာစိတ်ပြီးတက်ပြီးဂိမ်းသွားပြီတော့ပါရလားသာပနာလူပဲအဲ့ဒါကိုကျောင်းကြီးကမင်းရှိဘူးလေရဏကျောင်းကဆရာတစ်ပါးအကြောင်းဖွဲ့သွားရွှေသီပဲခေါ်ကြတယ်ရွှေသီအဲ့ဒါကြီးကတော်ထုံးဆံကတဲ့
ရဏမလို့ရှိရင်ယုတ်ကလက်ကိုသုံးလာထားကြတယ်။ထောက်ထားတော့။တော်တပည့်ရဲ့အကုန်ခေါ်တယ်။ငါဒီမင်းတို့တဲ့သုံးလာထားတဲ့အခါမှာစေမထိုးပဲထားကြည့်စမ်းတဲ့။အဲတော့မဟုတ်တဲ့စီပြောတာနော်။ဘာကြောင့်မလဲဖခင်လို့မေးတော့ငါဆရာမှားထားတယ်ကွယ်တဲ့။ဖခင်ကုံတော်ပူပေါ့ခဲတဲ့ဝင်နှလုံးသွင်းပြီးတော့ပူဇော်နေတနေ့ကိုဒါပဲကြိုးစားပူဇော်ကြံတယ်အသေးဖွင့်ထားလိုက်ပေါ့နော်မပြတ်မလားပြုတော့ပြီပြောညော်ဒါပဲကြည်ညိုမင်းတစ်ပေါင်း20ဆိုရင်မိခန္ဓာအိမ်ကနေတဲ့ခါမှာယဟန်နမတာဘူးပဲမပုတ်ဘူးလို့မှာပဲခဲ့တယ်အာ230ပွားထားတယ်တော့ပွားထားတယ်အဲမှားတဲ့တိုင်းထားတာ3လခါမပုတ်ဘူးဗျာတကူလည်းမှန်ကြီးတယ်ဆရာကြီးစိတ်တိုင်းကဖြစ်နေတာနားလည်မလားအဲ့ဒီအောင်နာမှမပွင့်တဲ့အဖြစ်တစ်ခုရပါလားပါဏဘုန်းကြီးတော်တော်များများရင်းတိုင်းမြင့်ထားတာ50နှစ်ကြာပြန်ပေါ်မပုတ်ကြဘူးပါဏဘုန်းကြီးကလည်းဗုဒ္ဓဂံမှာတွေ့ခဲ့တာပြပပူဇော်နေတာနားထောင်နေဘုရားကုံတော်ပဲလက်ပတ်ပူဇော်နေကြတာဘုရားကြည်ညိုတာဟုတ်တော့တို့လည်းတတိကြီးတော်မပုတ်တာများဘုန်းလည်းကြည်ကြတာဟုတ်ပေါ့ဗျာဒါမြင်ဝေဒမြတ်တတိကြီးနာရင်းစရာရှိသေးလားဒါမြင်ကြိုက်တာတွေ့နိုင်တယ်သမဏလူကိန်းတော်တာပဲအဲခုနအသေးလေးအဲ့ဒါနော်ဘုရားဦးတည်ယူတဲ့တက်ဒီနဲ့ကိန်းတဲ့အားရဆွဲအားဖြစ်မလာဘူးလားဥက္ကဆွဲအားလေးနားလည်ပြီလားအဲတားကြီးနဲ့တက်လိုက်တာခြေထဲမှာမပါတော့အားသုံးလုံးတော့ရပါရဲ့ရွှေတော်ကြီးယူလို့ရလားဘာပေါ့ပြီလားအဲတမင်းတွေးတဲ့ဟာသမဏလူကိန်းမနေဘူးလားဘေးဘရားကျိုးကအားလုံးပဲပါရိသဗနာထာဘုရားခလိုက်တာရုပ်ရှင်နေရောအချင်းနေရောနဲလာများလားအတင်းနေရောအဲ့တော့ပူဇော်ရည်လည်းမတွေးကြဘူးလားသစောစီပုတ်မှာပါနေကြပါလားအဲ့တော့တို့လုံးမှာပို့ရမှာကိုမှရင်ကိုခံမှာပေါ့ကောင်းပြီကုသိုလ်ရဲ့ဆွဲအားဖြစ်ပုံဖွင့်ရတကသိတိကျင်တာဘယ်လိုဆွဲအားလဲပေါ့ဘယ်လိုပြောင်းလဲသိကျင်တော့ဖရာလမ်းကြောင်းလေးပြထားတယ်ဟိတုပိစီရောမှာတိပင်ရေသောမြေကဲ့သို့သောတရားပြောကြည့်ပါဦးဘုန်းကြီးကဒီပေါ်တင်ရုခံမိသားနဲ့မဟာတိပံတက်ဘူးတော့အမြင့်ဖျားဆအညွန့်ချအကုန်တရားတော်ဘုရားအမနန္တဘောကြကြည်ညိုတာသို့တော့တစ်ဖက်သားပြန်ပြခက်တစ်ပင်ကြောင့်ပြတာနဲ့လက်ဝင်နေလေအဲ့တော့နားလည်အောင်ပြောခက်တဲ့အချိန်မှာအညာရှင်တယောက်ပေါ်လာတယ်ဂျပန်နိုင်ငံကဒီမေတ္တာကုသိုလ်ဆိုတာမေတ္တာဘာမှကုသိုလ်ဖြစ်တာနော်မေတ္တာနဲ့ဒေါသအဲ့တော့ဓာတ်ပုံရိုက်ပြတဲ့ပုဂ္ဂိုလ်ဖြစ်နေတယ်အီမိုတိုလို့ခေါ်တယ်ပေါ်လာတာအဲ့ဒါကြည့်အောင်နော်ဒါသိဗ္ဗံလောကဖြည်းဖြည်းနဲ့ဖယားတရားကိုထောက်ခံကြတာဖြစ်နေတယ်။သူနာမည်အီမိုဇိုလို့ခေါ်ဂျပန်နိုင်ငံကပရော်ဖက်ဆာတယောက်ပဲ။ဒါရေခရစ်စဲကိုရှာရင်းနဲ့လေ့လာရင်းနဲ့သွားတွေ့တာ။ရေရဲ့သဘောတရားကအလုံးသိတဲ့အတိုင်းတရားလီရောက်ဆိုလို့ရှိရင်ရေခဲဖြစ်မသွားဘူးလား။ရေခဲဖြစ်သွားတာနော်။အဲ့ဒါသူကတရားအောက်ကိုတဲ့ရှော့ချတာ။ဆိုတရားအောက်ဆိုရင်ဘုန်းတို့အင်္ဂလန်မြောက်ပိုင်းတို့အမေရိကန်မြောက်ပိုင်းတို့ဆိုရင်နှင်းတွေဖြစ်မကုန်ဘူးလားရေဝက်ကိုအပေါ်ဖြောင်းလိုက်အောက်ကျရင်အမုံကြီးတွေဖြစ်ကုန်တာအဲ့လောက်ထိခဲတာဘူးဖြစ်ဆယ်ဖြစ်တယ်ခေါ်တာပေါ့သူကတဲ့တုံညာအကိုအနုလက္ခဏာ25ကြီးချော့ချလိုက်တာချော့တော့ခစ်ဆရာခိုင်ငန်းနေတွေ့တာပေါ့အဲ့ဒါသူတပ်ပုံရိုက်လေးလာတာအပွင့်လေးတွေမတူဘူးတဲ့လေးလာတဲ့ပုံကဒီနေ့ကျတော့တယောက်ထဲမထင်မဖဲသွားတွေ့တာအခန်းထဲမှာလူမရှိတော့တဲ့ရဲ့တပလင်းကိုဖန်ွက်တစ်ခွက်ခွဲလိုက်တယ်။ဒီကတပလင်းဖန်ွက်ကတစ်ခွက်နော်။တစ်ခွက်ရင်ယူပြီးတော့ဟာအေးကလည်းသွားထည့်တယ်။ဆရာကြားမှတစ်ခါတစ်ခွက်ယူလာထည့်တယ်။အချိန်ချားမသွားဘူးလား။ချားပါတော့ရေရတူတူ။အခက်ဆက်လုံးလိုက်ပြီးတဲ့နောက်တပ်ပုံလိုက်ရလိုက်ခေရော။ခက်ဆက်တွေမတူတော့ဘူး။ရေတူတယ်ခက်ဆက်မတူဘူး။အခုတော့ဝင်သွားတာသိကြတယ်နော်။အနားမလိုလည်းမရှိဘာမှလည်းမရောဘာလို့ဝင်သွားလဲပေါ့တတ္တမအဖြေထွက်တယ်
အတွေ့မတူတာတဲ့အားရလဲကအတွေ့စိတ်လိုက်နေရတဲ့ဓာတ်ပြည့်လို့သူသဘောပေါက်သွားတာဒါပဲရှိသွားတာနော်အဲ့တစ်ဖက်တည်းတော့အတွေ့ရတစ်မျိုးဒုတိယတစ်ဖက်တည်းအတွေ့တစ်မျိုးအတွေ့မတူဘူးလို့သိပါအတွေ့ကြောင့်ဖြစ်တာပဲရှိတယ်ဆိုတော့အာလုံးလိုက်ကတရားတော်ရဲ့လူကတူရင်းတူတယ်အတွေ့တူလားဟုတ်တယ်အတွေ့လိုက်နေရဓမ္မတစ်ခုလုံးကိုရိုက်ချပြီးဓာတ်ပြူနေတာလို့မှတ်ထားကြဖရားတိတာကြားလာပြီမင်းတို့ဆက်ပဲလို့ဆိုရင်မန္တလေးမှာဓမ္မယုံဖွင့်ဝဲကြီးမှာတဲ့ဒီမြတ်မဆရာတုတ်တန်ကြီးကိုရွတ်မှာပြောပဲနဲ့ထာပနာရမယ်ပြောတာဗျာရွတ်ပိုင်နဲ့လှိုင်းနေအကုန်ကတ်သွားတာတက်ပြောင်းသွားတာဘူးရေလည်းပြောင်းတာပဲနော်ပေးရေဆွာတာအဲ့ဒါပဲမယုံလုံးလို့သူကလည်း16နှစ်ပြန်ဆန်းတယ်ဘယ်လောက်ပြန်ဆန်းတာလဲပြီးတော့ဓာတ်ပုံနဲ့ကျင်ညာတာသူ့ပဲကျေးဇူးတင်ညာတာနော်မေတ္တာလိုက်မိတဲ့ရေခွက်ကဆက်ဆက်ဟာတဲ့ဘ ਹੁ ကျက်နဲ့နေနဲ့ဆက်ကြပါလားလို့ပဲတဲ့ဆွဲအားဖြစ်သွားတယ်ဒါအားဆိုင်အေးတဲ့လို့လို့ရှိရင်အယောင်တော်ထွက်လာတာတဲ့တန်တော်သူတွေ့ရတာဒေါသနဲ့ဆင်းရင်အရေခွက်ကဖျော်ဖျက်ဖြစ်လို့အယောင်လည်းမထွက်တော့ဘူးဖယားမရှိအောင်တဲ့ဖယားစကားကဟိုအကြောင်းရှိလို့ပြောတာစัจ java လာကြည့်အောင်နော်ဖယားဘုံခေါ်ကြည့်အောင်ဒီနေ့တလုံးရှိရင်စัจ java လာတစ်ခုလို့ဖယားမှရှိတာဟုတ်တယ်ရဲ့ဆွေအားကြောင့်ဇူ၄၈လုံးကမယုံနိုင်ဘူးအဝင်းကြီးပတ်နေရတာတကယ်ဆိုရင်မြင်းကြောင်တိုင်းသွားပေါ်ဟုတ်ပြန်ပတ်နေရတာဆွေအားကြောင့်ပတ်အဲ့ပုံစံဖြစ်နေတာဖယားပေါ့နော်ဟောပေါ့လားဒီကုဏ္ဏနေရာပြန်သွားလိုက်နော်ဘောကျင်းတဲ့လူကတဲ့ခက်ခဲတဲ့ဘုံစုပြီးဆွဲအားဖြစ်နေတာတဲ့ဘာပေါ့လဲမေတ္တာနိုင်နဲ့အားမူလိုက်ရင်အေးတယ်လို့လို့ရှိရင်ဒီတော့မှခက်ခဲပြောင်းပါလေဆွဲအားဖြစ်ပါလေဒေါသနဲ့နိုင်ငေါ့ရင်ပြိုပြဲဖြစ်တယ်နောက်လူတို့ပြန်ဆန်းမှာပေါ့နော်ဆန်းတော့အားဒါကြည့်အောင်လူတို့ကြည့်အောင်နော်အင်္ဂါကြီးငယ်တဲ့မှာတဲ့ရေတက်ကရာနှုန်း60ရှိတယ်ဘယ်လောက်ရှိတာလဲအုံနောက်မှာရေထဲကရာနှုန်း80ရှိတယ်လို့တွေ့ရတယ်။အဲတက်မှတ်တဲ့တွေ့တဲ့မှာကြတော့ရာနှုန်း80ရှိတယ်။ဘယ်တော့ဘောက်ရှိတာလဲ။တိတ်ကတွေးမိပြီးတော့တွေးကြတာဟုတ်ရလား။အဲ့ဒါနဲ့ဖုန်းလို့တွေးလိုက်တော့ဘုန်းတော်တွေကတွေးလို့ရှိရင်မှတ်ထားတော့ပူရာများအေးတာနဲ့အင်းကြောင့်တွေးကြည့်လိုက်ကဲဆက်တွေးတယ်။တွေးချက်တွေပေါ်လာရင်နှလုံးအေးလာမလားပူလာမလား။အလုတ်ကံကြောင့်တွေးလိုက်တယ်တွေးရင်တွေးနေရှိရှိတွေးရင်တွေးနေကဲအေးကြပေါ့မလားပူကြပေါ့မလားတမိကြောင့်တွေးပြန်နေကဲရှိရင်တွေးခါတော့ငါမရှိခက်တယ်နဲ့အေးမလားပူမလားဆိုတော့ပူရာများတော့ကဲဆွဲအားတွေရော့မလားဘူးလားအယောင်မိတ်မလားဘူးလားအဲအဲ့ဒါပဲတိကျတော့တိလဲတိရနီးတော့မရှိမရှားနဲ့တေးကုန်တော့ဆွဲရမှာမရှိတော့ဟောပေါ့လေမေတ္တာဓမ္မကြတော့အလိုမဟုတ်ဘူးလေဆွဲအားများလာတော့တေလူဆရာဘုရားကလည်းနမူနာထားအောင်နော်ဘာလို့ပြည့်စုံတယ်နေเจ้าကြီးရဲ့အကြီးကြီးတွေနိုင်ငံသားမှာလည်းဘုရားတွေတဲ့เจ้าကြီးတွေနဲ့အဲဒီမှာလည်းပြိမာအကြီးကြီးနဲ့ရောင်မြို့လည်းပြိမာအများကြီးပဲနော်ဘာလို့အလိုတင်နေပောက်တယ်လဲလို့ပြီးတော့မေတ္တာပေါ့တွေးတဲ့အတွေ့ကိုကြည့်ရတာအဲမှန်းကြည့်တယ်ဒေါ်ဘုရားအတွေ့အထိုင်းနေတရားဟောနေလည်းပဲနားထောင်ကြည့်တဲ့အတွက်ဒီတရားရဲ့ဓမ္မသဘောတွေမြင့်ဆက်ပြီးပြောက်မှဆိုလို့တန်တန်လက်ဆင့်ခံပြီးပါပေးနေတာဒီတရားတွေကအမှန်တန်ကောင်းတဲ့တရားတွေတတ်တော်ချမ်းသာတဲ့တရားတွေပြောက်မှဆိုလို့မေတ္တာနဲ့ပေးနေတာဆိုတော့မေတ္တာအေးတာပါမနေဘူးလားဒီတခါတန်တန်ငယ်ကြီးလည်းပြောတော်မူပြီးတော့နေနေရောက်အောင်ရောက်အောင်ပို့တာပို့ရထားညိုရမှလည်းတွေးခဲ့တယ်ဆိုတော့ဒီပြီလေးဒီထဲမှာတွေးခဲ့တယ်အများကြီးထောက်ပံ့နေတာပြည့်တဲ့နေရာဓာတ်ရီးရှိမှလားသာသနာအရှိဒီမှာလူတွေချမ်းသာမှာလေ။ခဲမေတ္တာကြီးမနေဘူးလား။ဘာပေါ်ရလဲ။သောဆောက်လေဒီလိုပဲအစင်းတန်းရှိရှိနဲ့ကဘာကဘုဗ္ဗတဘာသာအထင်ကြီးအောင်လို့တင်မန်းခံပြီးတော့အစင်းတန်းမြင်တာဆောက်ပေးတာ။မြင်လိုက်တဲ့နဲ့အထင်ကြီးအောင်လို့မှတ်တာဧလာအိမ်နဲ့ခြောက်တယ်ဘာလဲ။အိမ်ကြီးဆိုရင်ဝင်းရမဝင်းရဘူးလေ။အထင်ကြီးတာမလား။အဲ့လိုပဲတဲ့ကိုအနုပညာနဲ့ကောင်းသူအကောင်းသူဆောက်တာတင်မင်းဆောက်ပေးတာတော့ပေါ့လေမေတ္တာကြီးတာဘုရားဘာသာဒီဘာသာရေးနဲ့ပတ်သက်တယ်လက်အထင်မသေးအောင်သက်ဝင်လာအောင်မေတ္တာအပြည့်နဲ့ဆောက်တာလို့သိရတယ်တော့ပေါ့လေအဲ့
ตะกุฑานะนี่ดูเว้ยมิจิกวยปุคคโลอะละกาคู่เนี่ยอ้าวคู่เนี่ยญาติเจ้าเนี่ยขอล่ะเทวเนี่ยสอบรู้แล้วล่ะเว้ยเอ๊ะมิตรตาบ่มิตรตาเส้นมันนี่มุล่ะเนี่ยมิตรตาอาญามะทาดูอสเนี่ยเหมี่ยวอ่ะเป็ดตองตะคั่นมากระดิ๋ดะเตเอ้ก็หลุดตะลุบ่ญาติญาติเอ้เลยนี่ป่ะธรรมตุกะกะอคันเอ้เลยกูเนเน่จ่ายตะคั่นบ่ปี้มาตัวกูล่ะมิตรตาไหน แต่ใส่แล้วก็ปูเปลี่ยนท่านเนี่ยปูพี่เลยไอ้ใจนี่อ่ะตัวตะมี้ก็เปลาะเลยตะมี้เนี่ยอภิเทนเนี่ยใส่แกอะไรอ่ะอะเล้อเนี่ยน่ะ20รอบยังไม่เทนเลยตะอาพี่ล่ะเอออ้าก้องหนัวก็บาผัดตาแล้วเจวงหนัวมาตาสึกกวนเจตละไปใส่เนี่ยลูกมาตาครับบ่ล่ะเมตตาเจตละไปใส่ไม่เจนเนี่ย เมตตาเจตสัพพะนะมิเจตสัพพะทายะเนี่ยถ้าบอกแล้วต้องตรีเจตวงเนี่ยดาณปุญญัยนะพอสุดต่อเนี่ยอนุสาจิเนี่ยคําว่าชีสกาชีเลยสุญญ์กวยดีเจญ์ลงนี้เนี่ยเปลี่ยนบอกอ๋อสุญญ์กวยดีเจญ์ลงนี้อตวยก็เปล่าน้อเมตตาอเจญ์ก็เปล่านี่ล่ะเราเนี่ยๆอ่ะ เองนี่ไว้บีดางาฉันงาเองโตตัดมาไล่เออสุเสร็จแล้วเนี่ยดูเว้ยใกล้เองเนี่ยปูจีว่าเอาใกล้เองนี่ปูเราได้เวสนาล่ะเว้ยเมตตาเจ็มมันนี่กูล่ะงาจีว่าอีเนี่ยแต่ตาเอาก็มานะนี่ปามาลากูล่ะอาตมาไปในใจเนี่ยอาชีพมันไม่ได้จ้ะมีดาวยังเพชรจ้ะกันดูว่ากูได้เนี่ยมาลากูล่ะเออเพชรอ่ะเนี่ยเอาเองเราปองอ่ะเนี่ยยอมอ่ะยอมเพชรกูก็ เมตตาเจตนาหนาบ่ครับเนี่ยเมตตาเจตนาไปนึงก็ตัดมาได้โกดะหมอกอะเหมยฉันน่ะอีกแบบเมตตาผ่านดาแล้วสงสารอะไรอะเหมยนี่กูอะเหมยฉันน่ะกูดาเนี่ยตัวเราเก่งไม่ดีโดตัดมาดาชีดีล่ะกูจ๋าแล้วเจตนาเจ็บพี่แล้วซวยอ่ะเนาะอ้าวอยู่เหมยๆล่ะทีเจ้ามันไม่จีบอ่ะนะเสี่ยวยะโกดะหมอกกูเยเยตานะอะเป็ดสุดว่า ญาติญาติพี่ๆพี่รอสอดสอดทั่วมาแล้วล่ะครับบ่นะอะอำนาญแม่นี่เอาสอดหญิงเวรีเยยลงครับบ่ล่ะแต่กูเนี่ยปัญญีรอกูเองกูไปดูเว้ยปัญญีรอก็ตะบาลูกสุขตาครับตาเดี๋ยวนี้ก็ตีมาบาเว้ยตะบาจองไม่ชำนาญบาดีจาบาเลยเนาะตะบาก็ตะเจี๊ยสิเด้อเมียกันมาบริตะเทศกว่าสิเด้อ ว่าล้าชันน่ะล่ะว่ายันแต่ละคอเลยบลูคอเลยกูบอกได้ไงยันแต่ละยันชันน่ะมาไปตัวพอกันเนาะตัวไหนก็คนจีเลยยันต้องเลี้ยแต่ละคอก็ตัวรู้สิอคนชอบไปแล้วตัวอคนชอบยังเนาะตัวละไปตัวอคนอันนี้ย่อตัวตัวอันนั้นเนี่ยแตงกีเนี่ยถึงเปียบปวดที่ไหนตัวมาโอ้เสียงอะไรเนี่ยยียาละยียายิมิชิดายียาตัว พุทธะสาจิปโยเนี่ยจีเนี่ยตัวปิตตาปอล่ะตะแกคันธ์นั้นเนี่ยปโยแล้วล่ะปัตตาปโยล่ะคันธ์นั้นเนี่ยตัวถ้าถ้าดูเลยดูเลยปโยนี่เนี่ยสมัยใดเนี่ยแล่นมาแล้วเนาะปี้ล่ะกูก็บ่บล็อกติ๊กอ่ะเนี่ยน่ะมะล่ะตําเปียนมาล่ะတော့อ้าดิปี้ล่ะสึกกวนเจ๋ล่ะတော့ลงงานนี่เปลี่ยนอยู่ล่ะไม่แท้ไม่แต่ตรงอ่ะอ๋อเนาะไม่ยอมทันน่ะยะกูเนาะก็ติ๋ยอยู่ตะละหมดกูที่ไล่งานผิดตาตะเย็บนี่ก็တော့มา รู้ลูกชั้นน่ะนะเนี่ยว่าครับบ่ล่ะตะไงนี้หนูรู้บ้านรู้ตัวจ้องเนาะอ่ะเว้ยมิตรตาจ้ะพ่อแม่เนี่ยบ่ยิ่งมีป่าครับบ่ล่ะกูก็เสียแน่เป็นนี่ล่ะเนี่ยทุกดอกทุกโตอีสิอเจ๋งชั้นน่ะเนี่ยอยู่รู้ได้เหมือนต้มหมูตัวนั้นก็ตุ๊ปัสสันมาเนี่ยเลยเปียติอ่ะครับบ่ล่ะทําไมยันแต่เลยยันชั้นน่ะแล้วพอครับบ่ล่ะแกเสียแล้วปู่ก็จะรอมีตาสุดน้อยออกตาไม่ได้กู ลูกชั้นน่ะมาลูกก็บ่ล่ะถ้ามีเมตตาได้อี้ไม่จีบล่ะอย่างนี้เนาะตอนนี้แกจะเจ้าเนี่ยตัวอะไรเอาเนาะเห็นมึงเสียว่าเปลี่ยนตัวอะไรเอาดันเสียว่าติดน่ะจ้ะเหรอเนี่ยมาป่าวอำมาอำเมียแล้วเนาะงับปุ๋ยน่ะยากอ่ะกูจะกูไปจีบได้ปู่กูนี่เออเปลี่ยนมาล่ะกูเนี่ยไม่ใจผู้สวยโทษน่ะเกิดเปลี่ยนมาล่ะอีเว้ย ดีตัวอย่างช่วยเลยเนี่ยมาแต่ดีชาติเราเราที่เดียวคงสมมาบุญแต่เส้นยาส่วนนี้กูเลยไม่ดีชาบุญ
ตีฉันได้หาตัดเด็ดไปบ้างก็พออยู่ดูเลยเดียวตัวอย่างเดียวมาเว้ตัดเด็ดตีฉันมาละดูเองอ่ะกูว่ามือหลานเนาะกูว่าตัวไม่ชีรอดตัวพอจะแล้วเด็กแอบเสียมาพี่เอ๋อ่ะกูเลยไม่ชีรอดูเลยไม่ชีรอดบ้างพอเมื่อไรอ่ะกูรู้ว่าเชิดตรงนี้ชีรอดแทบจะหลับไปตรงนั้นยิ่งอุ้งเลยสวยเชิดตัวอ่ะการตรงนี้เนี่ยใช้กันเนี่ยก็เชิดตัวท่าละผมไม่ได้ปีนอะไรเนาะเรียกเสร็จแล้วมาเอาเงินมาเว้ พี่อาตั้งแต่จะเอาปองเนี่ยมาพี่สีว่าอีน้องจ้ามาทิ้งลงไม่ยากหรอกพ่อเนาะไอ้หน้าเวงพ่ออะไรยังพี่กูว่าได้ส่งมาแล้วเราไม่รู้กันเนี่ยไอ้เราได้ไม่ยิ้มไม่เราได้ไม่ยิ้มไม่ยิ้มอ่ะที่ว่าไม่ใช่แต่ตัวก็ยังไม่ต้องยาวเลยก็เรียกที่ว่าไม่ใช่ในเนาะก็ยังไม่ต้องยาวตัวท่าพี่ตาพี่เช่นนั้นเอาไว้พี่ตาเลี้ยงตัวเราเอวามาแล้ว ก็ได้อบุเนี่ยอเมียวอภิชาอเมียวอเมียวมงนะคือได้อเมียวมงนะไม่มีอ๋อหรอกนะเว้ยยังไม่ได้แต่มันก็อเมียวตู้มีเจ้าเนี่ยนะนั่นตัวพยายามมาเป็นแบบนั้นเนี่ยเลยได้แต่ไปกูเนี่ยพงเดเป็ดจีเป็ดยาลามันเนาะกูอยากซื้อหรอกนะเนาะกูอยากไม่ได้อะไรชีดอะไรเดี๋ยวจะเดินเนี่ยจ้าหรอกอ่ะ ตัวเดียวก็ช่วงน่ะมียองเลยมีช่วงกายองเลยกายช่วงกงกงน่ะเว้ยอ่างาเดนเนี่ยตัวนี้อ่ะไปตัวนี้อ่ะเนี่ยอ่างาเนาะเดินออกมาเนาะไปเมื่อปุ๊บอ่างาแต่อินาเดนเนี่ยวันตัวนั้นตุ้ยดีป่าเอาเลยเฉลยก่อนนะข้องอ่ะไปทางตุ้ยดีพบพระอันนั้นตีตัวไอ้ชาเลยแต่ตุ้ยอันตีนั้นเนาะแค่นั้นทุลุอ่ะมุ่งเนี่ยอยู่ไปจานเนี่ยหรอกนะถ้าปุ้ยไปพอบอกนะไอ้ตัวมวยเนี่ยตาดีจ้าหรอคุณอย่างนี้ตัวอะไรพอแต่ย้อนทางไปบ่อยย้อนทางไปวิธีเดียร์เต็มไปทางเดียร์เลยมาแล้วแล้วก็มีที่คุณมาเลือกเดียร์สุดจะอาจจะเต็มเนี่ยอาจทางเลยแต่ที่นี่เปลี่ยนเรียนผู้ชายเดียวแล้วเราแล้วเราตาพยายามไปเรียนนี้เป็นยาชีเลยมีชั้นอะไรชีเลยสั้นจีมาลาคือเต็มมาพยายามเลยไม่ได้แรงกว่าจะเดือดแสนนะเนาะพอเลือดเดือดแสนพี่น้ำมันพี่ว่า แต่มาไม่จานี้ได้เลยลูกมีก็ร้องได้ขนาดนี้ได้ไม่ก็ร้องอย่างนู้นนะผู้ในชีวิตมันก็ร้องกันมาอยู่ว่าเลยเอ้ยอยู่ชีวิตสุดท้ายต้องแหละโอ้ลูกที่ก็ร้องได้ขนาดก็ร้องนี้ได้มาด้วยเลยด้วยอธิการนะเงี้ยต้องมายิ้มวันนี้มาลูกได้แค่นี้ลูกก็มีบางอย่างมันมาอีบางอย่างชีวิตบางอย่างเอ็งเราเนี่ยนะมีบางตัวเต็มไปได้เลยแต่ด้วยอะไรเห็นได้ลูก ชิดเด็ดเด็ดไปแล้วเนี่ยเอาจากเขาเขาบอกนะไอ้เด็กเลยอ่ะนะอาสามยาเลยนั่นแสดงถึงนั่นแต่อาญาอยู่แต่อันนั้นก็ไม่ใช่ใช่เลยเขาบอกแล้วนั่นก็ดูว่าชิดออกมาว่าอาเป็นแบบนั้นแต่การไอ้ยาเลยนะอาญาเข้มแต่ช่วยเด็กกันเข้มแต่ไอ้เลยตัวแข็งยาจะรอดไปดีแต่เพราะว่าพี่แข็งแข็งเนี่ยมาเอาด้านยามาพอเขาบอกนะแล้ว ก็มาเมียนั่นไปเลยแหละมีเช่นนี้เป็นแบบลูกเมียแล้วนี่แล้วตั้งกูเลยอยากจะเห็นเบลอันนี้ตั้งแต่ตั้งไอ้ตาจีวันนี้ตาในเบลแล้วเด็ดดันเลยโยเบลตาตั้งอันนั้นก็ตัวเบลแต่ก็ทำไมเห็นแต่มีบาใช่ไหมคู่ช่วยเลยลูกบอลเราถ้าเกิดถ้าเกิดมีเส้นเราถ้าไม่เคยเราถ้าอันนี้เสียเมียเสียแล้วนี่ถ้าเอาด้านจามาพอนะท่านเนาะ กูเลยคุ้มแค่กูเซฟไปแค่ไม่เสียเอาพี่บ้านไม่เสียเอาเขาบอกนะสิ่งเดียวอย่างย้อนท่าทางแต่ถ้าแต่ไม่ได้เล่นอะไรแต่จีนี่เนาะแต่เชื่อมือเปล่าว่ามาพอแต่เอาด้านที่เด็ดยาจะเจ้าไม่ชีวิตเขาคนนี้เจ้าเชื่อมือแบบไม่ได้เล่นยาเจ้ามาลงยาอะไรมาลงแต่ด้านกูเลยเท่าไหร่มีอะไรไม่แข็งเนี่ยแต่ไม่ชอบเรื่องอุตส่าห์กูเลยเท่าแต่เพราะว่า แต่มันเดี๋ยวเอาด้านจ่ามาตากูเลยพยายามชอบพี่อ่ะมาเขาบอกนะเป็นไอ้กงชอบพี่อ่ะเนี่ยนั่นเลยพี่เนาะน่ะไอ้นายผู้ซูเลยที่ว่าเชื่อถ้ากูต้องไปไหนที่ได้เอาด้านจ่าจะไม่ชีวิตของผมงานได้มาบ่ได้ตากูเลยลูกบ้าลูกมาอะไรตัวลูกจีบออกมาไม่เป็นแม่หน้าใช่หรือเปล่าตาเปล่ามันลูกยานี่ตาเปล่ามันลูกมันจะพุ่งใส่ตัวเราไหมเช้าลาจานมาเลยเราจานมาเลย แล้วมีบอกแต่มุดาชิดถ้าอาญาบาลาบุเนาะเช้าลายบิดนี่จะเราว่าเดี๋ยวพอเปลี่ยนอะไรคือเป็นยาเวมะยังตัวมีส่วนวิญญาณเลยฉันน้องนั่นเขาดูเวลาละ
Tapi orang tua pergi, awal lupa, pergi pergi dah balik semua. Tengah ini dua soal ini, tu jarak, dah lumbu jarak itu, komunia. Dah aye, baby si leh melihat orang sen lu, tu lemah bah maka kaya. Komunia baby tu dah ni, mak tu lemah bah tak tua. Inwan tu dah tu lemah bah tua. Tu mak kau mak badan lu tak punya, sudah dah cek badan lu tak. ไม่ยอมเอาบุญเนาะแต่เขาในท่านเยอะแยะก็เอามาตุนเนี่ยต้นใครในยาเสียใจอยากดูขอเชื่อลงเลยยังไม่ใจอยากมาดูเนาะที่อยากมาถ่ายเตียนท่านเตียนท่านมาถ่ายเนี่ยเตียนมีแต่เด็ดเชื่อลงเนาะแต่มาเดินมีใจเราสุไรเดินตัดใจอยากกับบอดตัดใจเนี่ยใครในพยาเนี่ยพาไปเชื่อคนนั้นไม่ดีหรอกแต่เราพยาว่าอะไรไปเลยดูตัวอย่าง ไอ้บาดเจ็บตัวไปแล้วเพียงมาดูไม่ดีนะขนาดเพียงมาไล่หนีชีวิตท่านบอกนะแต่ก็ไล่หนีชีวิตไอ้ไล่หนีเจ็บจะเราดับอยู่นะท่านบอกก็มีอะไรแต่เนี่ยไอ้แต่ก็ควรดับอยู่ด้วยสิ่งที่เจ้ามาทำบอกนะไอ้ดอกมาไทยมาทานเอาไว้ชินใจนะ ถ้าบอกนะแต่ด้านมาด้านลูกสุนทรเสร็จเจนด้านนอกช่องหลายอย่างยากนะพอเห็นกลุ่มยี่ดูผัวตั้งยันยันตัวยาละที่กระดิ่งอาบีบาดูดาวบูชาตัวอย่างนี้ใช่ยากกว่าอีพิบากูเนี่ยยังตัวมือลูกดักผัวเลยเนาะแค่เรื่องตัวบ้านมาละอันนี้อาลูนี่กูเย่ยังตัวเอา เรียบร้อยแล้วนะเนาะอันนี้อาลงดีได้ยินเสียงกูด้วยเลยอันนี้ฮะอันนี้มันเก่งละอันนั้นก็ติดสั่งดีนะลูกมาถามว่าเขาบอกนะนั่นเลยพี่เนาะเต่าเยอะเสียไปอ่ะติดติดเขาห้องแบบนี้เนี่ยตีจ่าเนี่ยไม่เคยไปเฉยนี้แต่โบจีโรมา อนาคตกูอกงดาวอยู่บ้านดีแต่ก็เวลาเดียวเนี่ยพี่ไปไหนบ้างที่ได้เช่นนั้นไม่ใช่หรอกการสูบเอาเต็มใจเลยสักการะเนาะเต็มใจแล้วสักที่สุดแล้วกูชูนี่จะเฉ่งดีพี่เนี่ย ที่เห็นนี่ยังไม่ได้ยาวละเอาแต่ท่องเส้นสุดได้เฉ่งเนี่ยได้ยาวตรงไหมที่เฉ่งมาแล้วลงตัวไหนยิ่งมีจีบุลาเอาแต่ปงพอนู่นเป็นหนาเนาะพี่ว่าบอกยี่พี่ว่าชูเส้นตัวเส้นเลยมาเว้ยแต่มูท่าพี่เช็ดนะที่ได้ไม่ยาวยี่ยุ่งเนี่ยมาเช็ดนะเราได้แค่เด็กโบพี่ว่าเนี่ยยิ่งเนี่ยมาอีบากันเด็กโบพี่ว่ายิ่งยิ่งตัวเส้นเนี่ยปุ่นตัวใหญ่เช็ดเด็ดเด็ดเพิ่มมาแล้วนะแต่อะไรกูตัวเป็นลิ ไม่เป็นไรเดี๋ยวแค่เดี๋ยวนี้เราไม่ว่ากันเบาจีเนี่ยรู้ว่าอารมณ์ดูได้แค่ร้านที่ที่ทำเงินคนนั้นอีกคนไปได้อยู่ปงเนี่ยพอได้ละพอได้เนี่ยมันดีกว่าพอได้ยิ่งดูกันเนี่ยคนละพ่อพี่น้าพอบอกแล้วแล้วแกน่ะเป็นลูกพี่เลี้ยงสุดอ่ะพี่น้าพี่โอเย่เลยไม่รู้ว่าเลยไม่รู้ว่าเลยเนี่ยพี่น้าพี่โอเย่แต่ก็หนาว ยาบ้ามีแต่ก็ไม่เจนนั่นหลุดเบี้ยวดีแต่มุ่งมาทายาจ้ามันดีนะมุ่งเด็กเรียนป่ามาตัวอุ่นนะเช่นเดียวกับอันนั้นก็เป็นสิ่งเลี้ยงเนี่ยเขาบอกนะนั่นแหละพี่เขาเป็นเรื่องมันจะมาเบี้ยวอ่ะกูไม่งั้นสุดท้ายดูแต่ว่าจอยจะจ้องสิยันแต่ว่ายันสายพิษอะไรอ่ะตีเนี่ยมาเช้าตมาเดี๋ยวเช้ามาเลยจ้าเอเมนเนี่ยพี่อ่ะ อภิวอเมริกาเลยเมริกาบ้าแต่เราอามาเดียวเบียวเบียวเช็ดดามไม่ชอบเนี่ยเบียวเช็ดดาบอะไรชอบอย่างกิจุนยานุโลดีพวกเด็กก็มีแบบนี้นู้นสุดแล้วนะทางกองเบียวละเม็ดดาวจะพูดเรื่องดูดูเต้าจ้าเขาบอกนะกิจุนยามันดีกว่าทางหลบมีแบบได้ยินเนี่ยมาแต่ตาเลยได้ยินไปเลย แบบปูได้สิแกขอมงเนี่ยอยู่ตัวเนี่ยมาเล่าละเนี่ยในส่วนที่ผมชอบมาพู
แต่ปุ๋ยจะเจ้าหน้าที่ไปมันสุดก็อุดรจะปุ๋ยอะไรที่มีในไปได้สิ่งเดียวก็ปุ๋ยอ่ะพี่เลี้ยวมาเลยเลี้ยวไปทางตัวเลยปุ๋ยอ่ะโยมาจามาสูรุเอาไว้นะปีแรกก็เลยปุ๋ยจะเจ้าท่าเลยปุ๋ยอ่ะอายุดูเพื่อเลยจิตใจท่านมันจะเลยปุ๋ยอ่ะแกมีอะไรปุ๋ยอ่ะสุดปุ๋ยอ่ะเนี่ยละมีอะไรปุ๋ยอ่ะอายุดีเก้ามาหัวละแล้วก็แต่ที่ยังใช้มามาบ่ท้าบอกนะ ก็โดยเฉพาะพี่อาลามาท่านเนาะแล้วก็เล่าไปมีว่ามามาดามูทาบิคนเราเชื่อมาไปบ่ท้าบอกนะถ้าอเมมาเลยอเมมันเนี่ยพี่อาเมพี่มาเลยเล่ามามาเชื่อแต่ไม่เชื่ออย่างนั้นท้าบอกนะเมื่อไหร่มันไม่ได้ทายมาบ่ท้าบอกนะอย่างสุดเนาะอเมมาเลย ที่ว่ามาเลยมีอะไรเดียวสุดท้ายเทียนดีสิมุ่งที่ป่ามาตัวกูละเจ้ามีพ่อท้าบอกนะป้ากูมาบ้าหูท้าบอกนะกูเด็กกูอารมณ์อายุเยอะมองมีอารมณ์เยอะแต่พี่ตาคนนู้นพี่เชิดกูเชียร์มาเลยท้าบอกนะท้ามีน้องสาวเพียร์มีเงินดอสินชีดงานเล่าแบบมาดีเดียวกี่วิ่งเชียร์นี่ทำไม่ชอบกูเลยแต่กูต้องพี่เอาเล่นลูกไปได้ไหม เขาบอกมาแล้วเจ้าอะไรก็ว่าจ้าแล้วผู้รับมือคนนั้นเนี่ยไม่ต้องมาแข่งยามเยอะมาแบบสุดยอดชีวิตมันก็เอาเขาบอกแล้วอันใดที่ได้มีบาดเจ็บย้อนแค่เพียงมาบ่มาบ่แล้วคนเราเชื่อใจมาเลยได้ไหมล่ะมีอะไรบ่เอาอเมริกาเลยมีเงินมีบาดมีบาดมีบาดจีเรนอที่มาท้าจานุ ดาวเสียสียี่มองเส้นปฏิกงสามีบาดเจ็บไม่ปาละเลยที่ลุงมันสุนเนี่ยน้ำมันยิ่งเจ้าปาละละเลี้ยมีเงินน้ำมันยี่เด็ดเนี่ยกระดานแต่มันเยอะแต่ปูดูเวทว่าละเนื้อเวทแต่มาเนี่ยไปแล้วเนื้อเวทแต่เนาะแล้วเลวันเนี่ยเพี้ยขอนว่าเนี่ยนักตะกงขอว่าละบ่ไม่ใช่ส่วนเลวันเนี่ยเพี้ยขอ น้ำมันยาไม่ได้หรอกปลาว่าละพอเกลี้ยก็เว้นแต่ปลาเบี้ยนะแต่ตาคนนั้นยาวตัวอันนั้นยาวกว่าน้ำมันยาตีตู้พอดีตีท่าแล้วเนาะเจ้าตัวยุ่งนะแต่ก็เดียวกันส่วนว่ายาวเนี่ยพวกมันท้องน้องเนี่ยแต่ก็เดียวเชียงสงการท่าก็สวยลงไม่ยาวเดินสั่งสุดหรอกนักเขาจุดถอดว่าละนาราพอเรียนเนี่ยยังบีบอ่ะนะ ก็เราเวก็เราเคลียร์ไม่เปลี่ยนก็เราเวลานี้ก็มีน้องมาลุลุงส่วนเนาะไม่รู้ขอรับเลดดันใจอย่างแกมันน้องที่พอมาแล้วนะจู่ๆใครนี่เลยตรงในยาตัวนี้ไม่ชอบเลยไอ้เชี่ยมาเดี๋ยวมันแน่นาระไม่กูไม่ตัวละไม่ชอบตัวแกเนาะอะไรเด็ดดีกว่ามีอะไรก็มีอะไรกันเลยเด้อแต่เดี๋ยวมีนาบุรุษแล้วดีกว่าเนาะแต่ข้าเนี่ยข้าสุดท้ายตัวเบาๆมาได้ตัว ก็เลยผ่านตัวยาละผ่านตัวแล้วต่ออ๋อเนี่ยส่วนอเมริกาเนี่ยไงเนาะแต่เมริกาเนี่ยมอจิเนี่ยนะแต่ตาโกงยาวแต่ก็เลี้ยงตัวตุ๊กตาอันตาโกงเงยตาบ่าอ๋อยัยตัวละแต่ข้าอ๋อไรอเมริกาไม่ทันนั่นเลยยังไม่กูตาลีกยัยยัยมีบาดแค่ไหนมาบ้างนะแต่ยังไม่มานานละพอแต่ข้าอันนั้นยังไม่นานละยัยไรเอง เชี่ยวดูดวายเนี่ยดูยามเมื่อนิทานเลยไม่ใช่เลยเนาะออนไลน์เชี่ยวดูในพิมพ์แต่ตาก็ยับกูไปละโคจรอ่ะชาเนี่ยยับไปนี่ละจอเลยตู้ก็ตัวเมียนี่ละทำเหมือนเมียกว่าตัวชาเลยแต่ขนาดนี้เลยไม่ได้ยินมันเลยนะเออมีวันไหนเป็นเดย์มาทายาเพียงไรจ้ะเนาะอเมมาเลยอเมมาอเพมาเลยอเพมาเขาบอกนะ แต่เรามาไม่ได้แค่อยากรู้เพราะเรามาเนี่ยยินยาพี่อยากมาบอกชิดดามไม่ชอบใจเนาะเขาบอกอะไรนะเห็นเรากุ้งเงินว่าสิ่งที่ยิ่งวันนี้มันอีทองไปอะไรพี่ว่าเราต้องมาสู้ดีเปล่านั่นแหละเนาะเพียงไรอย่างเราเนาะชิดดามไม่ชอบใจตอนนี้ต้องได้เช็ดต้องได้พี่เราจะรับพี่มาเนาะแต่ข้าเรียนมาเรียนเราเพียรพยายามมาแล้วนี่พี่ว่ามันอยู่ในปุ่มนี้พี่ว่าชิดดามไม่ดูอยากรู้นะ อาเมจานเน่ไอ้บุกุรุตาลานามา
อาหารซาลูกขอเลยลูกขอเลยดูยาเนบียาลาลามยาเลยลูกดีอะไรเนบียาเตมาจุดดีเลยการยักษ์เชิงยาพิจารณ์มามีบาวเซนเนชาบีราเซนเนอุเนชาบีราเซนเนปิวเดปุกุริยาเนบียาเลยเสียงอยู่ในดีอะไรตัวเมียก็ อะไรอาจารย์อะไรอภิญญาแพทย์เด็กอภิญญ์ดงอภิญญาบ้ากู้ตัวผิวหน้าขอเลยอภิญญาอะไรเพื่อที่ประเทศนี้จะคงเลยมาดูเนาะแล้วอภิญญาเป็นฟินิชจ้าก็คงว่าเราพยายามคงว่าเราพยายามไม่ใช่หรอทุกอย่างเลยเป็นมันเนี่ยยังไม่ว่าในบ้านนี้อยู่ว่าแต่เราไม่ถูกก็ไม่นอนอะไรเลยแต่ยังช่วยได้แต่ไม่รู้ว่าในที่มีทางหรือเปล่า ผมก็ยังนึกว่าในเอ็งเสียมตัวไหนเนาะเวลามันเปลี่ยนแล้วย่อมไม่คงได้ไปเลยวันนี้วันนี้ห้องเสียคงได้คนอื่นสักคงได้ไปพอไอ้ตัวพอไปเนาะเขามาเจอติดตาเช็คเช็คย่อมไม่คงได้แต่เดี๋ยวไว้เดี๋ยวจะได้แต่เมียส่วนบุษย์ใหญ่เนาะที่เบบีเนาะแต่เด็กอยู่แล้วมาคนเดียวเมียส่วนบุษย์ใหญ่เนาะผู้โดดพิจารณาว่าแค่เป็นคนเท่านั้น ท่านติดานเนี่ยมีเงินโบมาท่านเนาะเออตอนนี้มีลูกโปรโมทกุนาเป็นเอ็งอาส่งเนี่ยละอเมริกาเดย์เอ็งอามาส่งมาลาวมาจากถ้ากุนาได้มีจีรอเอ็งอาส่งน้องพุยธรรมะเนี่ยละเล่นละเนี่ยบียาลูกเวทเนี่ยยานุกูเสร็จแล้วกูดูดับปลาละเขาบอกนะตัวเสียไม่ใช่หรอมีบ่าวเสียก็เสียสู้ เองนี่ส่วนยุ่งจริงๆอากุศลตัวมันเบาแล้วยามาต้องเสียตัวไปเสียโอ้เนี่ยสวยอาบเราจานี่รู้คนนั้นเสียชีวิตไอ้มาอาหารงานไม่ดีเลยก็ได้เนี่ยแกต้องพยายามไปอ่านประดานี่สิว่าไม่จ้าดิบเขาบอกแล้วสวยอาดานี่เราแต่ไม่เลยเดไอ้มาพยายามเสียพยายามอยู่แต่สิพยายามรู้มันจะส่งกันแล้วพอเข้าไปแล้ว ทำไมยังจะมีงานวิลาค่ะก็ผู้ใหญ่ในยี่เดียวมีเยเป็ดธรรมดาซะเป็นเยอะก็จะจับไปทำบูชาอันนี้ก็ไม่ต้องนะอาเซียนลาลูกหัวลูกอ่ะมาทำไมอีเซียนลาเองมาเปรี้ยวกว่านี้ยาเว้ยเก่งเนี่ยสอยุสินจีเห็นแต่ของสมบัติในมือเนี่ยนั่นนี่นั่นนี่แหละยาใหญ่มาเศร้าเศร้าเลยนะเราบอกนะผู้เราคนนั้นเนี่ยบางคนไม่ดีหรอกว่าอันนี้แหละมวยของเนี่ยเช่นเดียวกันเราเออพยายามมาดันดีกว่าแกแท้ดูแลเอาไหมลิ้นเสียดูแลไหมเล่าจานนี้ดูพยายามมาดาวนะพออ่างวันแล้วมาถอนนู่นไหมงานลูกหลานจะเทนนู่นแบบนั้นตัวที่มาท้าลูกอ่ะแสนยมันชอบยุ่งยากหรอกนะย่อได้ละเขาบอกนะแต่ไม่เลยบอกไม่แกงานเสียเยอะบาบีแต่เล่าจานนี้ดูมีมาดาวนะเต็งเดียวเต็งเดียวกงเนี่ย ใครต้องอยู่ใครต้องกงเดียบบ่ได้พระประเดี๋ยวน้องไอ้มาเสียชาติมากกว่าเลยเอเรียชีแต่สิ่งใดลูกสาวมันรู้ยาป้าสาวมาแล้วมันรู้ป้าจุนนักขันมันได้บูชาแต่มันรู้มันมาจากว่าพยาวหัดตุนนักขันเราก็ป้าบีดาตามมันรู้มาถามว่าจุนนักขันจะการเห็นเจ้าหน้าผู้รู้เลยการเห็นก็มาจุนนักขันเจ้าเนี่ยมาถามพยาเราหมดตอนนี้มีเราจุนนักขันเด็กกองเตี้ยบี ก็บอกนะเราอุดรดะเมตตาเย็นจิวละแล้วแล้วว่ามาทานาเย่อีลาเย่พอนะเมตตาแบบปฏิบัติเปลี่ยนนวันตาอะไรนี่ก็บอกนะถ้าสุดยันเด่นละเนี่ยมันไม่ได้เลือกใช่ไหมเปล่าไม่ได้เช่าเสียเพียรตัวนะเราจะเนาะเพียรตาตามันเองละถ้าสุดยันเด่นมีเรื่องมาด้วยอันทำไม่ได้ยินจุนเด็ดตัวเลย แล้วว่ามาฐานะเยอีละเยพอนะเพื่อนบอกนะเดี๋ยวไปยับไปแล้วอุโบยชีสาวอะไรอาศัยมาก่อนเลยเวอาจุดธรรมะเดือดสาวดีอะไรเฮ้ยเราไม่ได้ชอบอะไรอีเราเนี่ยอะไรเอ๊ะเนี่ยสาวสาวสุดเลยกูจะดูพยาธิคนนั้นจะอีเจ้าแบบตั้งสิบิกะมันจะจับไปทำบุญกับอาญาดีเวียเนี่ยเนี่ยบุญกับอาญาเนาะอันนี้มาด่าลูกอันนี้ขณะท้าวนาลูกพยาโกนอไม่ท้าวนามาก่อน มาเก่านะแต่เนี่ยจะทองเนาะยากไปเลยที่คิดถึงกันนั่งบริษัทชีได้เนาะ
Cho nên cô nó gọi được lông xa và mẹ nó nhà rồi tí bà đấy. Thế thì đã to nhất giả rồi tất tính bỏ hỏi là đã lòng cùng nó tham nam mà rồi bóng gì đã bỏ lúc gì giả nó đây là cô lông má hồi hạ má đó bỏ là cái này khả năng tự nhiên bố giả đấy tôi chỉ đã phải áo mà đấy thì cái gì vậy đó tự nhiên bố là tụi nhà gì vậy lúc gì giả nó đã là lệnh nhập thì mình đi được xe bài bảo mẹ kìa con là dạy phép đoàn bà lọc giả nó một khi này bỏ ra thế cái xe xe tập lọc giả nó nó sẽ thao mà giả đại ta đây nó sẽ ẩm dụ lì bí bà chán nà đấy bí bà ổ yếp bà ổ bí bà nà bà tù lục chọc nha cái ác tù nha mà là hùng đá quý lì nha mà là hùng đá nhà nà mẹ thà ác tù nha yế nè xích ngũ phù hà xa lùa đá khuế nhà mẹ xe hù cao nè quý đại thiền nè thà bỏ lá ác lùa đá phía xe phù rùi yên tù là mẹ xe phù rùi nọ dốc xe phù chạy lạ mà cao nà chạy lạ thà bỏ lá nên cho yên ú bình lục lòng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  ta sẽ đề ra là ác dụng nhà này ta bảo là ta sẽ cứu sản lưu là nó chắc là bằng là chế thu thì bảo là chế thu thì bảo là quá thù rồi xin bằng chắc là sang phần này chỉ tụ mì rồi sang bia rồi thong thong là chạy khai là và mặt đá lục thà ác dụng nhà ấy chế thu thì bảo đẹp đi thôi đi vào nếu mà sau một hôm vào rồi mình đã mang về đi cô mang bùn cả mà lấy tôi ăn mà đà na vậy cái là đã thằng nhà nó yên rồi yên đã ngủ lại bà giờ đây đã đi lúc giờ mà luôn đi tao bỏ nó thầm nó giờ nó biết lại bà rồi phối tụ liệt đã đi bị qua ra biết của anh đi qua ra cha na rồi muốn lại bị về cha nghe tao bảo vậy đó là đi ra đi về ở là về đi cứ về là mà tất đi kinh thà qua đi mà sau như được khỏi là được khỏi đấy sau ta ra ta đi được khỏi nếu nó sợ phải nhiều ti bị gì cả ta ra bây giờ tôi muốn ăn sau này đi nhem nhem lên ăn nhem nhem lên nhau cho phải bù rồi đấy bây giờ chỉ bị ti mà đau rồi đấy bây giờ nên mà cùng nhà là phải để bảo cha mà qua là ta ra tạo ta ra thì cái đấy ra được khỏi ra do sao bây giờ xem ra được địa là ta làm là thầm mình nó sau đó là đi về vô nó càng ngồi càng nếp sẽ để sống bà đấy càng ngồi bà đấy ta bố sao bây giờ ra của nó thì rất là miễn là để thì bị bà ra đấy ta bóng nên mà được phía đá mì để càng tư mà chị đấy nó Shiva Uta Kwe Sabe Shabiga Kien Sura Piti Rapo Tene Mata Puma Noa Devu Yami Songkhya Dya Pira Tati Mkhe Nga Tamiya Sa Api Kwa Aji Rapo Elo Maya Rau Uzi Ngaya Ma Kapa Nya Mya Khaya Rau Ma Apiya Nya Tui Rau Kyan Yubi Du Tain Na Le Dwa Ra Tain Ma Re Piya Wa Mada Che Api Adwa Le Piya Dhamma Tama Garo Lai Te không mong sự đẹp bây giờ anh ấy trông lên và cái đi kẹt phong này mà thay thay đáp ứng thì chết luôn bây giờ là anh luôn vậy anh ấy chết luôn nó bây giờ tôi đang đó là mình chỉ để anh phải biết mấy đại gia nào mình chỉ là tôi đang làm chết mà mẹ đã phụ đã chết và trả tôi đó bây giờ chết để gì là chúng tôi chết và là nông đa bây giờ thì điều gì bảo พี่วิดาอามาอยู่ยังด้วยบุญเนี่ยได้สิ่งเปล่ามาพอพี่วิดาพี่ทายอะไรเนาะท้าวสัมปุสุพิอ่ะเนาะเราพยายามเสียอย่าไปมันสันนะพยายามดีๆอย่างเนี่ยตัวเดียเนี่ยพ่อเรียนเนี่ยโลหะตัวมีเงี้ยมาเนี่ยชอบตรงเนี่ยจำเนี่ยเนี่ยเปล่าเลยชอบตรงจำได้เนี่ยพยายามก็ได้เลยเช่นเดียวกันวิจิตาวิมีเนี่ยวิจิตาวิมีเนี่ยพิจิตาบุตรพี่เมย์ใครดีๆอย่างเนี่ย แกต้องมาก็ต้องมาโชว์นะไม่จีไม่จีใช่ไหมพยายามกูเพื่อนเดียวกูจะปุ๊กปุ๊กปาละยันดาได้มีได้ปุ๊กปุ๊กอเมได้มีได้ปุ๊กปุ๊กอเพได้มีได้ปุ๊กปุ๊กทางอาเต็งไปได้ปุ๊กปุ๊กเอ็งเอาอะไรดูรู้ไหม
ဘလောက်ကြောကြောဒီဘွားလည်းမဖို့မရဘူးငရဲတက်တန်းတော့ရောနိုင်တယ်ဟုတ်ပါလားဒီကတော့ဒါရှုံးလားအဲ့တော့ကျန်တဲ့ပြည့်စုံမဖို့ဒါပြောက်ပါလေဒီမှာထားရမယ်နော်ယုံကြည်ပါနဲ့ကတော့မှနော်ကိုယ်တက်ရှိဖေရလို့အောင်ပြရမှာနော်ရပူတော်ကြအောင် ကံကောင်းတာကဆရာဘုရားကြီးတွေလူကြီးတော်တဲ့ဆိုရင်လည်းရွာရတယ်မှာစတတ်တော်တွေထပ်ပနာတာများတယ်လို့မှတ်ထားနော်တတ်တော်တွေကတော့တက်ရှိဖေရလို့ယုံကြည်ကြပါဘာလို့ဆိုတော့ဘယ်ရောက်တော့လောဟောတော့လဲပါပါတယ်ရှင်ဖေရများကဖြေလုံးကြီးလို့ဖြတ်သွားတာနေတကြီးတစုပဲတယ်မိကောင်ကနောက်ဘုရားပွင့်တော့တဲ့တတ်တော်ရှိသေးလားဖေရလို့မေးတော့ ထပ်တော်ရှိရင်ဖရာနဲ့ဆုဖြတ်သွားမှာပေါ့တဲ့။ထောက်ဖရာဘုနော်ဒီကရလောင်သွားတယ်လို့အမိရှိတာမှတ်ထားကြနော်။တက်ရှိဖရာကလည်းယုံကြည်ရမယ်။ကဲမိစရာမိကြီးအောင်မယ်နော်။ဖရာကိုမျက်စိနဲ့မြင်တယ်ထား။ကိုတို့ကအိမ်ကြောင်းတွေပူနေမစဉ်ဖရာကြီးနဲ့တက်ပြီးကိုယ်မှာရပါမလား။ရပါပါဘူး။အဲတော့ထပ်တော်ကိညာမှာတက်ရှိဖရာကလည်းပုံဖို့ပြီးတော့ကြည်ညိုရင် ထေရဘုရားပူဇော်တဲ့ကဲ့သို့အကျိုးရှိတယ်လို့မှတ်ရမယ်နော်။အဲ့ဒါတကြီးပြလို့အအောင်ပြရရမှာ။အဲ့ဒါဟာအစ။ဘဂဝါအစို။ဘုပ္ပတော။ဘုံတော်အပေါင်းတို့နှင့်ဤလုံးတော်မူ၍ ဘုံတော်အနန္တဘုံတော်အနန္တမြေတော်အနန္တမြေတော်အနန္တတကူတော်အနန္တသူသည်ဘောရိပင်ကြီးပင်လင်းပွေ၌ပင်လင်းပွေ၌အရာအဖြစ်သောရောက်ဒီမှ ယနေ့တိုင်အောင်မဆန့်ဘဝမဆန့်ဘဝပြတ်နှက်တည်းလျက်ရှိပါပေ၏မဆန့်ဘဝပြတ်တည်းလျက်ရှိတော်မူသောဘုန်းတော်ဉာဏ်တော်ဘုန်းတော်တကူတော် မေတ္တာတော်ပိုင်ရှင်ဘုရားရှင်ကိုရောမြတ်ကြီးဖေယဘုရားကြီးတော်သူအားတနာတဖြင့်ပူဇော်ကြတော်ကိုပေးတော်မူပါဖေယား ဖရာကြီးတော်သူအားတနာတဖြင့်ဘုရားကတော်ခံရကြရောက်ပြီးတော်မူပါဖရာဖရာကြီးတော်သူအားတနာတဖြင့်ဘုရားကတော်ဝိမု ပေးတော်မူပါဖေယ။ဓမ္မရာတို့သည်တန်တရာအစမစာ၍ယနေ့တန်အောင်
Kongyehu Imaya Gunda Amadam Buddha Nyaswabhyashe Kuramya Jiro I Abhona Vishika Buddha Asimya Jiro I Abhona Egadavaka Mahadavaka Yahanta Asimya Jiro I Abhona Egadavaka Yahanta Asimya Jiro I Abhona Kayaka Vajiga Anoga Tomado Kandupshya Kemamidi Shige Bhado Kodya Dugo Chabajige Ayoma Yodemyano Leso Moye Eko Bhai Yajwabhaya Achenya Dhalu Khojabhad Mimi Napu Ne Pyashinye Sio Moro Thidilu Pompo Bhinilu Ilao Karo Jabhad ตัวดักดักเสียอีกอย่างแต่สีทาวงดีเลยจริงๆจ้าว่าตามันตามุระมีอัศวะพยายามเชื่อกุลามีจิตวะมีแต่ดักที่พี่ละกันละที่ดินเชนเนี่ยขบัดเด็ดพี่ละบุตรเชื่อมีจิตวะนั่นเด่นเชนเนี่ยขบัดเด็ดยิ่งขันเราที่สองเด็กขันเราที่สองเด็กอยู่ที่ประตูเนาะแต่ไม่อาศัยในนั้นกว่าแต่มาทำมากับพยายามเชื่อไปมาเลวยันลีเจเลวยันลีเจ เขาลองระบายเพื่อเดี๋ยวเชื่อมากันเลยเนี่ยในปุถุชนเอกามาตาวกาลุคอยเนี่ยแต่เดินเชนเนี่ยระบายเดินพิจารณาเนี่ยแต่ในคนรู้เชื่อบาร์มาตาวกาลุคอยเนี่ยระบายเดินพิจารณาเนี่ยอยู่ยังไงดาเป็นที่ตาวกาลกันเดินเชไม่ใช่อุดมธรรมเนาะแก่เจ็บปุถุชนเอาอีรารุดีนั่นแหละ ตัณหาตัณหาจะอยู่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 ตัณหาจ
phiên Chà má mi lì Chì gà bà đò Thô bia đô vô Chào bà dì dì Tà dô ngà Thô dì mẹ nô Lè sô mô yê Kì cô bà yì Nhà sá phê á ในพระเยซูคริสต์มูรติสโลพงพอบิอิจังขอจะมาอิบานะปาชิเตนะกุณะพงมีเลวไคนะลูเวปิตุจาบาไม่ใช่ก็เลยดับบ่งปุญญ์เชบิตัดตาเนี่ยแฟนที่มีบุญเลยยาบาเนี่ยขอเรียกขามาอิบานะปาโกนุเดเกเรพงที่ไม่ก่อนนั้นสักอีกองค์เป็นนั้นสักองค์นี้พอบิถึงจะเชิดลาเอาเกี่ยบีดอมะ ไม่มีนับผู้เนี่ยมีบ้านนับบ้านเชื่อมุทิตะลุงผมพอมีก็ต้องจะเนาะที่ดาราก้องเนี่ยอภิยองเลยเพื่อนลาบาลีเมื่อแทบบุรอยาเนาะที่ดาราดีแต่นาลา
Yeah.
Pusat jaya.
Ito Miuya Miyabo Miyajiya Iti Vime Miji ဆုံးပါလားเนาะကုသိုလ်များတဲ့ပုဂ္ဂိုလ်သားလေးမြင့်ရန်ဖွင့်ရတဲ့လမ်းကြီးလို့ဘယ်ဖို့ပွားများနိုင်ရင်ကိလေသာတက်ဒီကောင်းခန်းနေရအရတဘုရားစင်ကြယ်လိမ့်မယ်ဇာတိကောင်းနေမယ်เนาะဒါအားလုံးအဆုံးနိုင်ရဲ့အားလုံးလေးပါဘုရားတရားတွေပြည့်တယ်ဖြင့်ပဒေယမှာလူလုံးဘုရုံးပြည့်စုံကြပါချမ်းသာတဲ့အပြင်ဘယ်ရန်ဖွင့်ရမှာအဆုံးနဲ့ပေါင်းများပြီးဇာတိမလာခန္ဓာသတိငြိမ့်နေကြပါစေ။